Log on, tune in, find out. Another good idea from Cambridge. ཡུལ་གྲུ་འདི་ལ་མཚོན་ན། ལོ་རེར་ཧོར་ཟླ4པའི་ནང་མང་ཚོགས་རང་བཞིན་གྱི་ཆོས་ལུགས་ཀྱི་བྱེད་སྒོ་དང་རིམ་གྲོ་སྣ་ཚོགས་སྒྲུབ་པ་ཅུང་མང་སྟེ། ཟླ་འདིའི་ནང་བཞི་བའི་སྨོན་ལམ་དང་། བཞི་བའི་སྨྱུང་གནས། བཞི་བའི་མཆོད་པ། བཞི་བའི་མ་ཎི་བུམ་སྒྲུབ་སོགས་སྡེ་བ་སོ་སོ་ན་རྣམ་པ་མི་འདྲ་བའི་སྒོ་ནས་ཆོས་ལུགས་ཀྱི་ཆོ་ག་ཕུན་སུམ་ཚོགས་པར་སྒྲུབ་བཞིན་ཡོད། བཞི་བའི་མཆོད་པ་ནི་ས་ཆ་འདིའི་སྡེ་བ་སོ་སོར་དར་བའི་ཐུན་མོང་གི་དུས་སྲོལ་ཞིག་མིན་ཏེ། སྡེ་བ་ཁ་ཤས་ན་མ་གཏོགས་ཆོས་ལུགས་ཀྱི་བྱེད་སྒོ་འདི་སྤེལ་གི་མེད་པས། ཐེངས་འདིར་ང་ཚོ་ཆེད་དུ་རྡོ་སྦིས་སྨད་པ་སྡེ་བདུན་གྱི་ཡ་གྱལ་དམག་དཔོན་སྡེ་བར་སོང་ནས། འདིའི་སྐོར་གྱི་གནས་ཚུལ་ལ་རྒྱུས་ལོན་དང་བཅར་འདྲི་ཐེངས་ཤིག་བྱས་པ་ཡིན། སྡེ་བ་འདི་ལ་མཚོན་ན་དུད་ཁྱིམ་50ལྷག་ལས་མེད་ཅིང་། སྡེ་བའི་ནང་གི་སྲོལ་རྒྱུན་གྱི་དུས་སྟོན་དང་ཆོས་ལུགས་ཀྱི་བྱེད་སྒོ་ཕལ་ཆེར་ཞིག་མ་ཉམས་པར་དུས་ད་ལྟ་ཡང་འཛིན་སྤེལ་དང་རྒྱུན་སྐྱོང་བྱེད་བཞིན་ཡོད། སྡེ་བ་འདིའི་སྔར་སྲོལ་བཞིན་ཟླ་བ་འདི་ལ་བཞི་བའི་མཆོད་པ་དང་བཞི་བའི་སྨྱུང་གནས་གཉིས་ཀྱི་རིམ་གྲོ་དང་བྱ་བ་རྣམ་པ་མི་འདྲ་བའི་སྒོ་ནས་བསྟུད་མར་སྤེལ་བཞིན་ཡོད། བཞི་བའི་མཆོད་པ་ནི་ཟླ་བ་འདིའི་ཚེས་4ནས་ཚེས་11བར་ཏེ། བསྡོམས་པས་ཉིན་8ལ་མཚན་མ་ཆད་པར་བྱེད་སྒོ་འདི་སྤེལ་བ་ཡིན་པས། སྔ་ཉིན་ནས་བཟུང་མཆོད་པ་སྒྲུབ་པར་གྲ་སྒྲིག་ལེགས་པོར་བྱ་དགོས་ཏེ། མཆོད་པ་སྒྲུབ་མཁན་རྣམས་ལ་གསོལ་ཇ་གཏོང་མཁན་གྱི་ཚོ་བའམ་ཁྱིམ་ཚང་དེ་ཚོས་ཕྱེ་དང་ཨ་ཡེ། འབུད་ཆས་སོགས་བཟུང་སྟེ། སྔ་མོ་ནས་གཏན་འཁེལ་བྱས་ཡོད་པའི་ཁྱིམ་ཚང་ཞིག་ལ་ཁྱེར་ཡོང་ནས། གོ་རེ་འཚོད་པ་དང་། གཡས་ཉོག་གཡོ་བ། སྔོ་ཚོད་རིགས་ཀྱི་ཚོད་མ་བྱ་བ་སོགས་ཉིན་གང་བོར་གྲ་སྒྲིག་གི་ལས་ལ་བྲེལ་དགོས་པ་རེད། ཚེས་4ཉིན་མཆོད་པ་སྒྲུབ་པའི་འགོ་དངོས་སུ་ཚུགས་ཤིང་། ཉིན་དེའི་ནངས་སྔ་མོ་ནས་ཡུལ་མི་ཚོས་མ་ཎི་ཁང་གི་སྒོ་ཕྱི་ནང་ལ་གཙང་སྦྲ་ལེགས་པོར་བྱེད་པ་དང་། མ་ཎིའི་འཆམ་ལ་གདན་ཇ་འདིང་བ་དང་། ཅོག་ཙེ་འཇོག་པ། སྒྲོལ་མའི་ཐང་ག་དང་ཐུགས་རྗེ་ཆེན་པོའི་ཐང་ག་སོགས་གྲལ་མགོར་བཤམས་པ། གཞན་ཡང་མཆོད་པ་སྟོང་ཕྲག་ལྷག་ཡོད་པ་དེ་དག་རེ་རེ་བཞིན་གཙང་མར་ཕྱི་དགོས་པ་དང་། མཆོད་ཆུ་སོགས་བླངས་ཏེ་གྲ་སྒྲིག་ཡོངས་སུ་འཛོམས་པར་བྱ་དགོས། མཆོད་པར་བཤམ་རྒྱུའི་ཆུ་ལ་རེ་བ་མཐོན་པོ་ཡོད་པས། དེ་ལ་དོ་སྣང་གལ་ཆེན་བྱེད་དགོས་པ་སྟེ། མཆོད་ཆུ་ལ་ཆུ་གང་རུང་ཞིག་གང་དགར་སྤྱད་ཆོག་པ་མིན་པར། དེ་ནི་དྲི་མས་མ་སྦགས་པའི་ཆུ་མགོ་གཙང་མ་ཞིག་ནས། དྭངས་ཤིང་གསལ་ལ་མངར་བསིལ་འཇམ་པའི་ཡོན་ཏན་དང་ལྡན་པའི་ཆུ་ཁུར་ཡོང་སྟེ། རྫ་མའི་ནང་བླུགས་ནས། དེ་ནང་བཟང་དྲུག་སོགས་རྫས་སྣ་ཁ་ཚང་བར་བཏབ་རྗེས། ད་གཟོད་མཆོད་ཆུ་ལ་བཀོལ་ཆོག་པ་ཡིན། དེ་ནས་རྒན་པ་ཚོ་ གྲལ་མགོ་ནས་སྐྱིལ་ཀྲུང་དུ་བསྡད་དེ། མཆོད་པའི་འདོད་ཡོན་རྣམས་འདོན་ཞིང་། མྱི་གཞན་པ་ཚོས་མཆོད་པ་སྟོང་ཕྲག་ལྷག་ཡོད་པ་དེ་དག་གྲལ་ལེགས་པོའི་སྒོ་ནས་ཅོག་ཙེའི་སྟེང་བཤམས་རྗེས་མཆོད་ཆུ་འབུལ་བ་དང་། སླར་ཡང་མཆོད་པ་དེ་དག་རེ་རེ་བཞིན་བཤགས་པ་དང་། དེ་ནས་ཕྱིར་མཆོད་པ་འབུལ་བ་སོགས། ཉིན་གཅིག་ལ་མཆོད་པ་སྟོང་ཕྲག་ལྷག་ཡོད་པ་དེ་ཐེངས་13ཙམ་ལ་འབུལ་དགོས་ཤིང་། མཆོད་པ་སྒྲུབ་པའི་དུས་ཡུན་ཉིན་བརྒྱད་པོ་དེ་ལ། བསྡོམས་པས་མཆོད་པ་འབུམ་ཚོ་གཅིག་ལྷག་བཤམས་དགོས་པ་ཡིན། གཞན་ཡང་མཆོད་པ་སྒྲུབ་པའི་ཉིན་འདི་དག་གི་རིང་ལ། མཆོད་པ་སྒྲུབ་མཁན་རྣམས་ཀྱིས་རང་རང་གི་བཟའ་བཏུང་ལ་དོ་སྣང་བྱ་དགོས་ཏེ། བཟའ་བཏུང་སྤྱོད་པའི་སྐབས་སུ། སྔ་ཉིན་ནས་གྲ་སྒྲིག་བྱས་ཡོད་པའི་དཀར་ཟས་ཀྱི་རིགས་དེ་དག་ལས། སྒོག་པ་སོགས་དྲི་ངན་གྱི་རིགས་དང་། ཤ་སོགས་དམར་ཟས་ཀྱི་རིགས་གཏན་ནས་ཟས་སུ་སྤྱོད་མི་ཉན་པས། ལུས་ངག་ཡིད་གསུམ་གྱི་བསྲུང་བྱ་དག་ཇི་བཞིན་བསྲུངས་ཏེ། མཆོད་པའི་ལས་རྣམ་པར་དག་པའི་སྒོ་ནས་སྒྲུབ་དགོས་པ་ཡིན། སྡེ་བ་འདིའི་བཞི་བའི་མཆོད་པའི་སྲོལ་འཛུགས་མཁན་སུ་ཞིག་ཡིན་མིན་སྐོར་ལ། བཤད་ཚུལ་མི་འདྲ་བ་མང་དུ་ཡོད་དེ། ལ་ལས་ཤར་སྐལ་ལྡན་རྒྱ་མཚོ་སྐུ་ཕྲེང་སྔོན་མ་ཞིག་ཡིན་པར་བཤད་ཅིང་། ཡང་ལ་ལས་བླ་མ་གསེར་ཁང་པ་དང་བླ་མ་མ་ཎི་བ་སོགས་གང་རུང་ཞིག་ཡིན་ཚུལ་མང་དུ་བཤད་ཀྱི་ཡོད། རྒན་པ་ཚོས་བཤད་པ་ལྟར་ན། སྔོན་ཆད་ཞིག་ལ། སྡེ་བ་འདིའི་སྡེ་མི་རྣམས་ལ་རིམས་ནད་ངན་པ་ཞིག་ཕན་ཚུན་ལ་འགོས་འགོ་བརྩམས་པས། ནད་ཡམས་དེ་ཞི་ཞིང་བགེགས་བར་ཆད་མཐའ་དག་རྩ་བ་ནས་སེལ་ཕྱིར། རྒད་པོ་བསམ་ཤེས་འགའ་ཞིག་གྲོས་བྱས་ཏེ་གྲོས་ཐོག་གཅིག་ལ་བཞག་པའི་སྒོ་ནས། རེབ་གོང་རྫོང་དཀར་དགོན་གྱི་ཨ་ལགས་རྫོང་དཀར་ཚང་ལ་ཞུ་རུ་སོང་བར་བཤད། བླ་མས་ཀྱང་དགོང་མོའི་རྨི་ལམ་དུ། ལུང་བ་སྐྱ་སྐྱ་ཞིག་ནས་འགྲོ་བ་མེད་པོ་འགའ་ཐོན་ནས་དེ་དག་དང་ཐུག་པའི་རྨི་ལྟས་ལེགས་པ་ཞིག་རྨིས། དེའི་ཕྱི་ཉིན་ཁོ་ཚོ་ཐོན་རྗེས། བླ་མས་སྔ་མོ་ནས་མཁྱེན་ཏེ་ཁོ་ཚོ་ལ་བསུ་བ་ལེགས་པོར་མཛད་ཅིང་། ལོ་རེ་བཞིན་མཆོད་པའི་རིམ་གྲོ་སྒྲུབ་དགོས་པའི་བཀའ་མོལ་ཡང་གནང་བས། དུས་དེ་ནས་བཟུང་བཞི་བའི་མཆོད་པ་ཞེས་པའི་སྲོལ་འདི་དར་ནས་དུས་ད་ལྟའི་བར་དུ་རྒྱུན་མ་ཆད་པར་བྱེད། སྨྱུང་གནས་སྲུང་བ་ནི། ལུས་ངག་ཡིད་གསུམ་གྱི་མི་དགེ་བའི་ལས་སྣ་ཚོགས་ཉུང་ངུར་གཏོང་བ། དཔེར་ན། ངག་བསྡམས་ཏེ་ཚིག་རྩུབ་ངན་སྨྲས་མི་བྱེད་པ་དང་། ཁ་ཡི་ཟས་སྐོམ་སོགས་བཅད་དེ་མི་དགེ་བའི་ཁ་ཟས་མི་འདྲེན་པ། ཡིད་ནས་བརྣབ་སེམས་དང་གནོད་སེམས་མི་བཅང་བར་དགེ་བའི་ལས་རྩེ་གཅིག་ཏུ་བསྒོམ་པ་སོགས། མི་དགེ་བའི་ལས་སྤོང་བའམ་ཉུང་ངུར་བཏང་སྟེ། རྣམ་དཀར་དགེ་བའི་ལས་ལ་གཞོལ་བའི་བྱ་སྤྱོད་ལ་གོ་བ་ཡིན། སྨྱུང་གནས་སྐབས་ཀྱི་གནས་ཞེས་པ་ནི། མི་དགེ་བའི་ལས་སྣ་ཚོགས་སྤངས་ཏེ་དགེ་བའི་ལས་ཉམས་སུ་བླང་བའམ་དེར་གནས་པའི་དོན་ཡིན། ད་འདི་ཚ་འདི་ཚ་འདི་ཚ། གཙོ་བོ་དེ་ཚ་ཐག་ཆོད། སྨྱུང་གནས་སྲུང་བའི་དུས་ཀྱི་ཆ་ནས་བཤད་ན། སྤྱིར་སྨྱུང་གནས་སྲུང་བའི་དུས་ལ་ངེས་གཏན་མེད་དེ། མྱི་ལ་ལས་ལོ་ཧྲིལ་བོར་སྨྱུང་གནས་སྲུང་བའམ། ཡང་ན་ལ་ལས་ལོ་ཕྱེད་དང་ཟླ་གཅིག་གམ་ཟླ་ཕྱེད་སོགས་ལ་སྨྱུང་གནས་སྲུང་བ་ཡང་ཡོད། གང་ལྟར། གཟའ་སྐར་འཕྲོད་སྦྱོར་ལེགས་པའི་ཉིན་བཟང་སྐར་བཟང་གི་དུས་ཟླ་ཞིག་བདམས་ཏེ་སྨྱུང་གནས་སྲུང་བ་ནི། མང་ཚོགས་ཐུན་མོང་གི་ལུགས་སྲོལ་ཞིག་ཏུ་ཆགས་ཡོད་དེ། དུས་ཀྱི་ཆ་ནས་བཤད་ན། དབྱར་དགུན་སྟོན་དཔྱིད་ལས་ཞིང་ཕྱུགས་ལས་གཉིས་ཀྱི་ལས་ཀའི་ཚེགས་ཡང་བའི་དགུན་གྱི་དུས་དང་། གཞན། ཟླ་བ་རེའི་ཚེས་15འམ་གནམ་གང་ཚེས་8བཅས་ནི་སྨྱུང་གནས་སྲུང་བའི་དུས་སྐབས་བཟང་བོ་ཡིན། དེ་མིན་དགུ་པའི་22དང་བཅུ་པའི་ལྔ་མཆོད་སོགས་ལོ་གཅིག་གི་དུས་ཆེན་གལ་ཆེན་གྱི་སྐབས་དང་། ཡང་ན་འདས་མཆོད་སྒྲུབ་པའི་སྐབས་སོགས་སུ་སྨྱུང་གནས་སྲུང་བའི་སྲོལ་སྔ་མོ་ནས་ཆགས་ཡོད། གཞན་ཡང་ཞུན་ཧྭ་རྡོ་སྦིས་ཤང་མདོ་རྩེ་སྡེ་བ་སོགས་སུ་ལོ་རེར་ལུགས་རྙིང་གི་ཟླ་བཞི་པའི་ནང་སྨྱུང་གནས་སྲུང་བ་ཡིན་ལ། དུས་སྲོལ་འདི་ནི་མདོ་སྨད་ཀྱི་ཡུལ་གྲུ་མང་ཆེ་བར་དར་བས། དུས་འདིར་མཚོན་ན་སྨྱུང་གནས་སྲུང་བའི་ཡུལ་གྱི་ཁྱབ་རྒྱ་ཆེ་ཞིང་། སྨྱུང་གནས་སྲུང་མཁན་གྱི་མྱི་གྲངས་ཀྱང་ཆེས་མང་བའི་དུས་རེད། བཞི་བའི་སྨྱུང་གནས་ལྟ་བུའི་སྡེ་བ་ཐུན་མོང་གིས་སྲུང་བའི་སྨྱུང་གནས་ལ་མཚོན་ན། སྨྱུང་གནས་སྲུང་བར་གྲ་སྒྲིག་ལེགས་པོ་བྱེད་དགོས་ཏེ། སྨྱུང་གནས་མ་སྲུང་བའི་སྔ་ཉིན་ནས་བཟུང་། སྨྱུང་གནས་སྲུང་ཡུལ་མ་ཎི་ཁང་སོགས་ཀྱི་སྒོ་ཕྱི་ནང་ཀུན་ཏུ་གཙང་སྦྲ་ལེགས་པོར་བྱེད་པ་དང་། ལོ་དེའི་སྨྱུང་གནས་བར་མཆོད་ཡོན་སྒྲུབ་མཁན་གྱི་ཚོ་བའམ་ཁྱིམ་ཚང་རེ་ནས། མར་ཆུར་རྩམ་གསུམ་དང་། ཞོ་དང་གཡོས་འོ་མ། གཞན་དངོས་རྫས་འཇོག་བྱེད་ཀྱི་སྣོད་ཅ་ལག་སོགས། སྨྱུང་གནས་སྲུང་ཡུལ་གྱི་གནས་དེར་ཁྱེར་ཡོང་སྟེ། དགོས་ངེས་ཀྱི་མཐུན་རྐྱེན་ལེགས་པར་བསྐྲུན་དགོས། གཞན་སྨྱུང་གནས་བླ་མ་དང་གྲྭ་བ་གཞན་རྣམས་ཀྱང་སྨྱུང་གནས་སྲུང་ཡུལ་གྱི་གནས་དེར་སྔ་མོ་ནས་ཡོང་སྟེ། མཆོད་ཁང་ནང་དུ་སྐུ་རྟེན་དང་མཆོད་རྫས་སྣ་ཚོགས་བཤམས་ཏེ། ཕྱི་ཉིན་གྱི་སྨྱུང་གནས་སྲུང་བར་གྲ་སྒྲིག་ཡོངས་སུ་འཛོམས་པར་བྱས་ཡོད། སྤྱིར་བཏང་དུ་སྨྱུང་གནས་སྲུང་བར། སྡོམ་པ་སྲུང་བ་དང་སྨྱུང་གནས་སྲུང་བ། ཐུན་གྲོལ་བ་བཅས་བསྡོམས་པས་ཉིན་གྲངས་གསུམ་དུ་བགར་ཡོད། སྡོམ་པ་མ་སྲུང་བའི་སྔ་ཉིན་ནས་བཟུང་། སྨྱུང་གནས་སྲུང་མཁན་རྣམས་ཀྱིས་ལུས་ངག་ཡིད་གསུམ་གྱི་བྱ་སྤྱོད་ལ་དོ་སྣང་གལ་ཆེན་བྱེད་དགོས་ཏེ། མི་དགེ་བའི་སྡིག་ལས་སྣ་ཚོགས་དང་རྫུན་ཕྲ་མ། བརྣབ་སེམས་གནོད་སེམས་སོགས་སྤང་དགོས་པར་མ་ཟད། སྒག་པ་དང་བཙོང་། གོས་སོགས་དྲི་ངན་གྱི་ཟས་མི་ཟ་བ་དང་། ཤ་སོགས་དམར་ཟས་ཀྱི་རིགས་དང་། ཉེས་དམིགས་ཀྱི་ལས་དང་ཆགས་སེམས་སོགས་རྣམ་པར་སྤངས་ཏེ། སྒོ་གསུམ་གཙང་སེལ་དང་སྡིག་ལས་རྣམས་རྩ་བ་ནས་སྤང་བར་བྱས་ཏེ། ཕྱི་ཉིན་སྡོམ་རྩ་ལེན་པ་དང་སྨྱུང་གནས་སྲུང་བར་གྲ་སྒྲིག་ལེགས་པོར་བྱེད་དགོས། སྨྱུང་གནས་ཀྱི་ཉིན་དང་པོ་ནི་སྡོམ་པ་སྲུང་བ་ཡིན་ཏེ། སྡོམ་པའི་དུས་ཀྱི་བསྲུང་བྱ་གཙོ་བོ་ནི། ཁ་ཡི་ཟས་སྐོམ་ཉུང་ངུར་གཏོང་བ་མ་གཏོགས་ངག་གི་སྨྲ་གཅོད་མི་དགོས། ཉིན་དེའི་སྔ་མོའི་དུས་ཚོད་5ཡས་མས་སུ། སྨྱུང་གནས་ཀྱི་ཁ་འགོ་བས་དུང་བུས་ཏེ་ཚོགས་བརྡ་བརྒྱབ་རྗེས། སྨྱུང་གནས་སྲུང་མཁན་རྣམས་མ་ཎི་ཁང་དུ་འཛོམས་ཏེ། ཆོ་གའི་མདུན་ནས་འདོན་པ་རྣམས་བཏོན་ཏེ་ཁྲུས་ཀྱི་གསོ་སྦྱོང་ལེན་པ་དང་། སྔ་དྲོའི་ཞལ་རིམ་རྣམས་མཇུག་རྫོགས་རྗེས་གྲོ་ཇ་འཐུང་བ་ཡིན། གྲོ་ཇའི་ཞལ་ཟས་ལ་མར་ཆུར་རྩམ་གསུམ་ལས་གཞན། ཀ་ར་དང་སིལ་ཏོག་རིགས། སྔོ་ཚོད་དང་ཞོག་ཁོག་སོགས་ཉེས་སྡིག་དང་དྲི་ངན་མེད་པའི་ཟས་རིགས་ཟ་བ་ཡིན། ཉིན་གང་བོའི་བསྙེན་གནས་སྡོམ་པའི་སྐབས་ཀྱི་འདོན་པ་རྣམས་བཏོན་ཚར་རྗེས། དགོང་ཇའི་དུས་སུ་འོ་ཇ་འཐུང་བ་ཙམ་ལས་ཟས་རིགས་གཞན་གང་ཡང་ཟ་མི་ཆོག་ལ། དེ་ནས་བཟུང་ཕྱི་ཉིན་སྨྱུང་གནས་ཀྱི་ཐུན་གྲོལ་རག་བར་དུ་ཆུ་ཐིགས་ཙམ་ཡང་ཁ་ལ་རེག་མི་ཉན། གཞན་ཉིན་དང་པོའི་ཐུན་གྲོལ་ཐེངས་གསུམ་ཡོད་པ་དེ་རེ་རེའི་སྐབས་སུ་ཆབ་རྒྱག་དགོས་ལ། ལུས་པོ་རང་སྣང་གང་ཤར་དུ་འགུལ་སྐྱོད་མི་བྱེད་པར། ཆབ་བརྒྱབ་རྗེས་ད་གཟོད་འགུལ་ཆོག་པ་ཡིན། ཆོས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་། བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ། མྱུར་དུ་མངོན་པར་རྫོགས་པར་འཚང་རྒྱ་བའི་ཕྱིར། སློབ་སྦྱོང་ཡང་དག་པར་བླང་བར་བགྱིའོ། ཕྱོགས་བཅུ་ན་བཞུགས་པའི་སངས་རྒྱས་དང་། བྱང་ཆུབ་སེམས་དཔའ་ཐམས་ཅད་བདག་ལ་དགོངས་སུ་གསོལ། ཇི་ལྟར་སྔོན་གྱི་དེ་བཞིན་གཤེགས་པ། དགྲ་བཅོམ་པ་ཡང་དག་པར་རྫོགས་པའི། སངས་རྒྱས་དག་ཀྱང་ཇི་ལྟ་བུ། ལུང་ཆེན་པོ། བྱ་བའི་ཕྱིར་དང་། གྲོལ་བར་བྱ་བའི་ཕྱིར་དང་། ཕན་པར་བྱ་བའི་ཕྱིར་དང་། ཉིན་དང་པོའི་བསྙེན་གནས་ཀྱི་སྡོམ་པ་ཡན་ལག་བརྒྱད་སྲུང་བ་རྣམ་པར་དག་པའི་སྒོ་ནས་མཇུག་རྫོགས་རྗེས། ཉིན་གཉིས་པའི་སྔ་མོའི་གཉིད་ལས་སད་པའི་དུས་ནས་བཟུང་། ངག་བསྡམས་པའི་ལས་ལ་ཞུགས་པ་སྟེ། སྨྱུང་གནས་དངོས་སྲུང་བ་ཡིན། སྨྱུང་གནས་ཀྱི་སྐབས་སུ། ངག་ནས་ཚིག་མི་སྨྲ་བ་དང་། ཁ་ཡི་ཟས་སྐོམ་སྐྱུར་དགོས་པ། གཞན་སྨྱུང་གནས་སྲུང་མཁན་རྣམས་ཀྱིས་ལས་ཀ་ལྕི་ཡང་གང་རུང་དང་། ལུས་ངག་ཡིད་ཀྱི་སྡིག་པའི་ལས་མཐའ་དག་ངེས་པར་སྤངས་ཏེ། བསམ་པ་རྩེ་གཅིག་གིས་ཕྱག་མཆོད་དང་བསྐོར་བའི་ལས་བྱས་ནས། དཀོན་མཆོག་གསུམ་ལ་གསོལ་འདེབས་དང་སྨོན་ལམ་རྒྱག་དགོས། སྲིད་པ་ཀུན་ཏུ་སྦྱོར་བ་ཡོངས་སུ་ཟད་པ། ཉིན་གསུམ་པར་སྨྱུང་གནས་ཀྱི་ཐུན་གྲོལ་བ་ཡིན་ཏེ། ཉིན་འདིའི་སྐྱ་རེངས་མ་བཏང་གོང་། སྨྱུང་གནས་སྲུང་མཁན་རྣམས་ཀྱིས་སྨྱུང་གནས་བླ་མའི་དབུ་མཛད་འོག་འདོན་ཆོག་དང་དགེ་རྩ་བསྔོ་བ་སོགས་ཀྱི་ཆོ་ག་རེ་རེ་བཞིན་བསྒྲུབས་ཚར་རྗེས། གཡང་འབོད་དང་བཀྲ་ཤིས་འཇོག་པ་ཡིན། དེ་རྗེས་ཆབ་བརྒྱབ་རྗེས་ད་གཟོད་ཐུན་གྲོལ་བ་དང་། སྨྱུང་གནས་སྲུང་མཁན་རྣམས་ཀྱིས་ངག་ནས་སྐད་ཆ་བཤད་ཆོག་པ་དང་། ཁ་ལ་ཟས་སྐོམ་གཏོང་ཆོག་སྟེ། ཟས་ཀྱི་ཐོག་མ་ཐོར་ཏུག་ཅེས་པ་ཞིག་འདྲེན་པ་ཡིན། དེ་ནི་ཕྱེ་དང་ཕྱུ་ར། འོ་མ་གསུམ་མཉམ་དུ་བསྲེས་ཏེ་བསྐོལ་བའི་དཀར་ལ་རན་པའི་དུ་རུ་ཞིག་ཡིན། ཉིན་འདི་ནི་སྨྱུང་གནས་སྲུང་མཁན་རྣམས་ཀྱིས་སྨྱུང་གནས་ཀྱི་རྩ་བ་བཞི་དང་ཡན་ལག་བཞིའི་སྡོམ་ཁྲིམས་ལེགས་པར་བསྲུངས་རྗེས། མཐར་ཐུག་གི་ལས་རྣམ་པར་དག་པའི་བཀྲ་ཤིས་སྨོན་ལམ་དང་བཅས། ལུས་ངག་ཡིད་གསུམ་བསྡམས་པ་ཡངས་པོར་བྱས་ཏེ། སྨྱུང་གནས་ཀྱི་མཇུག་རྫོགས་པར་བྱེད་པ་ཡིན། བཅུ་བའི་ལྔ་མཆོད་ནི། ལོ་རེར་ཧོར་ཟླ་ལྟར་བྱས་པའི་ལུགས་རྙིང་གི་ཟླ་10པའི་ཚེས་25ཉིན་ཡིན། ཡུལ་གྲུ་འདིའི་མྱི་རྣམས་ཀྱིས་ཉིན་དེ་ནི་རྗེ་བདག་ཉིད་ཆེན་པོ་དགོངས་པ་གཤེགས་པའི་ཉི་མ་ཡིན་ཞེས་དགོངས་རྫོགས་རྗེས་དྲན་གྱི་ཆོ་ག་མང་བོ་བསྒྲུབས་པ་ཡིན། རྡོ་བའི་ས་ཁུལ་ལ་མཚོན་ནས་བཤད་ན། ཉིན་དེར་རྡོ་བའི་གྲྭ་ཚང་གཙོ་བྱས་ནས། རྡོ་བའི་སྟོད་སྨད་བར་གསུམ་གྱི་དགོན་མ་ལག་13ཡོད་པ་སོ་སོས་སྨོན་ལམ་གསུང་བ་དང་། ཚོགས་མཆོད་སྒྲུབ་པ། བསང་གསུར་གཏོང་བ། ལྷ་ཁང་མཆོད་ཁང་སོགས་སུ་བརྒྱ་མཆོད་སྟོང་མཆོད་འབུལ་བ་སོགས་དགེ་རྩ་སྣ་ཚོགས་སྒྲུབ་པ་ཡིན། སྤྱིར་བཅུ་བའི་ལྔ་མཆོད་ལ་དགའ་ལྡན་ལྔ་མཆོད་ཆེན་མོ་ཞེས་བརྗོད་དེ། དེ་ནི་རྒྱལ་བ་གཉིས་པ་རྗེ་ཙོང་ཁ་བ་ཆེན་པོ་བློ་བཟང་གྲགས་པ་དགོངས་རྫོགས་ཀྱི་དུས་མཆོད་ཉིན་མོ་ཡིན། དེ་ཡང་ས་ཕག་སྟེ། སྤྱི་ལོ་1419ལོར། རྗེ་ཙོང་ཁ་བ་ཆེན་པོས་སྟོད་ལུང་དང་སེ་འབྲས་སོགས་སུ་ཕེབས་ནས་གདམས་པ་མང་དུ་གནང་མཐར། ཕྱིར་དགའ་ལྡན་དུ་ལོག་རྗེས། ཐུབ་དབང་ཚུལ་ཁྲིམས་མའི་སྐུ་མདུན་དུ་མཆོད་འབུལ་དང་བསྔོ་སྨོན་རྒྱ་ཆེར་མཛད་རྗེས། སྐུ་བེར་དང་དབུ་ཞྭ་སྲས་ཀྱི་ཐུ་བོ་དར་མ་རིན་ཆེན་ལ་གནང་སྟེ། རྒྱལ་ཚབ་ཏུ་བསྐོ་བཞག་མཛད་ནས། བོད་ས་ཕག་ལོ་སྤྱི་ལོ་1419ལོའི་ཟླ་10པའི་ཚེས་25ཉིན་གཟིམ་ཁང་འོད་གསལ་སྦུག་ཏུ་བདེ་བར་གཤེགས། སྤྱི་ལོ་1420ལོའི་ཟླ་10པའི་ཚེས་25ཉིན། དགའ་ལྡན་དུ་རྗེ་ཉིད་ཀྱི་སྲས་ཀྱི་ཐུ་བོ་རྣམས་ཀྱིས་རྗེ་རིན་པོ་ཆེའི་དགོངས་རྫོགས་རྗེས་དྲན་གྱི་སྒྲུབ་མཆོད་ཤིན་ཏུ་རྒྱས་པར་བསྒྲུབས་པ་ལ་བརྟེན། དུས་དེ་ནས་བཟུང་དགའ་ལྡན་ལྔ་མཆོད་ཆེན་མོ་ཞེས་པའི་སྲོལ་འདི་དར། དུས་ད་ལྟའི་བར་ལོ་ངོ་690ལྷག་ཕྱིན། དེ་བས་ཉིན་འདི་ལ་དགོན་པ་གྲྭ་ཚང་ལས་གཞན་རྒྱ་ཆེའི་མང་ཚོགས་རྣམས་ཀྱིས་ཀྱང་དགེ་རྩ་སྣ་ཚོགས་སྒྲུབ་བཞིན་ཡོད་དེ། ཉིན་ལྟར་མྱི་རྣམས་ཀྱིས་སྲོག་མི་གཅོད་པ་དང་མི་དགེ་བའི་ལས་མི་བྱ་བར་དམ་པའི་ཆོས་སྒྲུབ་ཅི་ཐུབ་བྱེད་པ་ཡིན། སྡིག་བཤགས་སུ་དམིགས་བརྩེ་མ་དང་མ་ཎི་འདོན་ཞིང་། སྐྱེས་ཕོ་མོ་རྒན་གཞོན་ཚང་མས་རང་ནུས་ཅི་ལྕོགས་སྒོས་སྨྱུང་གནས་དང་སྡོམ་པ་སོགས་སྲུང་གང་ཐུབ་བྱས། ལྷག་པར་ཉིན་ལྟར་ཚང་མས་གོས་གསར་བ་མི་གྱོན་ཞིང་། གསེར་དངུལ་གཡུ་བྱུར་གྱི་རྒྱན་ཆ་ཡང་མི་འདོགས་ལ། སྐྱེས་མ་ཚོས་ད་རུང་རལ་སྣེ་ལ་ཐིག་སྐུད་དཀར་བོ་ཞིག་འདོགས་པ་དང་། སྐ་རགས་ཀྱི་སྣེ་མོ་ཡང་ཐུར་དུ་མི་བསྣུར་བར་སྐེད་ལ་བཅིང་བ་ཡིན། གཞན་ཡང་ཉིན་ལྟར་སྦྱིན་བདག་དད་པ་ཅན་རྣམས་ཀྱིས་དགོན་པ་གྲྭ་ཚང་ལ་མང་ཇ་སྐོལ་བ་སོགས་ཀྱི་ཆོས་སྦྱིན་མང་བོ་སྤེལ་བ་དང་། ལྷ་སྐུ་སོགས་ལ་གསེར་ཚོན་འབུལ་བའམ་མ་ཎི་བསྐོར་བ། སྨོན་ལམ་གྱི་ཐང་ཀ་བཞེངས་མཁན་ཡང་མང་བོ་ཡོད། དགོངས་རྫོགས་རྗེས་དྲན་གྱི་ཆོ་ག་འདི། དུས་ཡུན་རིང་བའི་ལོ་རྒྱུས་ཀྱི་ཆུ་རྒྱུན་རིང་མོའི་ཁྲོད། དབྱིན་ཇིའི་ས་ཆ་འདིའི་ཡུལ་སྲོལ་གྱི་རྣམ་པ་གཞན་ཞིག་ཏུ་ཡང་གྱུར་ཡོད་དེ། ན་གཞོན་རྣམས་ལ་མཚོན་ན། ཉིན་དེའི་དགོང་མོ་ནི་ཁ་ཡ་ན་ཛ་རྣམས་ལྷན་དུ་འཛོམས་ཏེ་སྤྲོ་ཚོགས་ལ་རོལ་བའི་དུས་སྟོན་ཁྱད་པར་བ་ཞིག་ཡིན། དགོང་མོ་དེར། ཆུང་བ་ལོ་70ནས་ཆེ་བ་ལོ་30ཡས་མས་ཚང་མ། རང་རང་གི་ལོ་ཚོད་དང་མཐུན་པར་འགའ་རེ་སྐོར་གཅིག་ཏུ་ཚོགས་ནས་ཁ་གསོ་བ་ཡིན་ཏེ། ཐོག་མར་གནས་ཚང་ཞིག་གཏན་འཁེལ་བྱས་རྗེས། ཚང་མས་རང་རང་གི་ཁྱིམ་ནས་ཤ་མར་ཐུད་གསུམ་དང་། ཕྱེ་དང་གཡོས། འོ་མ་སོགས་ཁྱེར་ཡོང་ནས། ཟས་རིགས་སྣ་ཚོགས་ལས་ཏེ། བཟའ་བཏུང་ཕུན་སུམ་ཚོགས་པའི་དཔལ་ལ་རོལ་ཞིང་། གླུ་ལེན་གར་རྩེད་བྱས་ཏེ། ཕྱི་ཉིན་ནམ་ལངས་རག་བར་དུ་འདུག་པ་ཡང་ཡོད། སྲོལ་འདི་ནི་དུས་ནམ་ཞིག་ནས་འགོ་བཟུང་བ་མི་ཤེས་རུང་། འོན་ཀྱང་བླ་མ་རྗེས་དྲན་གྱི་ཉི་མ་དེ་རྒྱུན་འཛིན་བྱས་པའི་གོ་རིམ་ནང་ད་གཟོད། རིམ་བཞིན་ཆོས་ལུགས་ཀྱི་ཆོ་ག་སྒྲུབ་མཆོད་མཛད་པ་ཞིག་ནས་དམངས་སྲོལ་ཞིག་ཏུ་གྱུར་ཅིང་། སྐྱིད་སྡུག་མཉམ་གནས་ཀྱི་ཉིན་མོར་མ་ཎི་འདོན་པ་དང་སྨྱུང་གནས་སྲུང་བ་སོགས་ཚོགས་གསོག་པའི་ཆོ་ག་སྒྲུབ་པ་དང་། མཚན་མོར་ཟས་བཅུད་ཞིམ་པོ་འཐུང་ཞིང་། གླུ་དགའ་རྩེད་མོས་སྐྱིད་པའི་དཔལ་ལ་རོལ་བའི་དུས་སྲོལ་ཞིག་ཏུ་གྱུར་ཡོད། ལོ་རེར་ལུགས་རྙིང་གི་ཟླ་5པའི་ཚེས་9ཉིན་ནི། རྡོ་སྦིས་ཧོར་རོན་པོ་སྡེ་བའི་ཕ་བོང་བིས་ལ་གསོལ་སྐལ་རྒྱག་པའི་ཉིན་མོ་ཡིན། ཕ་བོང་དེ་ནི། རྡོ་སྦིས་སྟོད་པ་ཁག་གསུམ་ཟེར་བའི་ཧོར་རོན་པོ་དང་ཧོར་གྲོ་བ། སྤོས་ལུང་སྡེ་བ་བཅས་སྡེ་བ་གསུམ་གྱི་བར་ན་གནས་ཡོད་ལ། རྒྱང་རིང་ནས་བལྟས་ཚེ་བིས་དཀར་ཞིག་ཕུལ་ཡོད་པ་དང་གཉིས་སུ་མ་མཆིས་པས། རྡོ་སྦིས་ཞེས་པའི་ས་མིང་ཡང་དེ་ལ་བརྟེན་ནས་ཆགས་པར་བཤད། རྒད་པོ་རྣམས་ཀྱི་ངག་རྒྱུན་ལྟར་ན་ཡང་། རྡོ་སྦིས་ལུང་བ་ནི་གནའ་སྔ་མོ་བོན་ཆོས་དར་ཆེ་བའི་ས་ཆ་ཞིག་ཡིན་ཕྱིར། ངག་དབང་རྣམ་རྒྱལ་ཞེས་པའི་ཤར་པའི་མྱི་ཞིག་ལ། རྗེ་ཀརྨ་རོལ་པའི་རྡོ་རྗེ་ཡིས། རྡོ་བིས་དཀར་འདྲ་བའི་ཤར་ཕྱོགས་སུ། རི་རྒྱལ་མཚན་འདྲ་བའི་ལྟེ་བ་རུ། དུས་གསུམ་སངས་རྒྱས་ཀྱི་ལྷ་ཁང་ཞིག་བཞེངས་ཤིག་ཅེས་པའི་ལུང་བསྟན་ཐོབ་སྟེ། ཁམས་ཕྱོགས་འབའ་ཐང་ནས་གནས་འདིར་ཡོང་བ་ཡིན་ཞིང་། ཐོག་མར་ཁོ་ཚོ་བིས་དཀར་ཞིག་ཕུད་པ་དང་འདྲ་བའི་རྡོ་ཕ་བོང་དེ་ལ་ཐུག་པ་ན། ཁོ་ཚོས་བླ་མའི་ལུང་བསྟན་ཡིད་ལ་དྲན་ཏེ་ཕྱོགས་བཞིར་བལྟས་པ་ན། ཕ་བོང་དེའི་ཁ་གཏད་དུ་ཡང་། མདོག་དམར་བོར་ངོས་ཤུར་མོ་ཅན་རྒྱལ་མཚན་དང་མཚུངས་པའི་རི་ཞིག་ཀྱང་མཐོང་བས། ལུང་བསྟན་པའི་ས་ཡིན་པ་ཤེས་ཏེ་གནས་དེར་གཞིས་ཆགས་པའི་བློ་ཐག་བཅད། ད་ཕ་ལོང་བཞི་ཟེར་གོ་ནོ་འདི་གི་ན་ལོ་རྒྱུས་ཧ་ཅང་རིང་ནི་རེད། ད་འུ་ཚོ་ལོ་600 700 ཟིག་གི། 700 གི་ལྷག་གི་ལོ་རྒྱུས་རེད། ཀརྨ་སྐུ་ཕྲེང་བཞི་བ་ཀརྨ་རིག་པའི་རྡོ་རྗེ། རྨ་ཆེན་གངས་ལྷ་གིས་ཧོར་ངག་དབང་རྣམ་རྒྱལ་ལུང་བསྟན་ནས་ཟེར་དེ་མོ་བཤད་ཀྱི་ཡོད་ནི་རེད། རྡོ་བི་ཀ་འདྲ་གི་ཤར་ཕྱོགས། རི་རྒྱལ་མཚན་འདྲ་གི་ལྟེ་བ། ང་ཧོར་བ་ཡིན་ཙང་ཟེར་ཆོག་གི། ད་གངས་དེ་རིང་རྡོ་ཡི་སྲས་མིག་གཞུང་གི་ས་འཛིན་གི་དང་པོ་ཡིན་ཟེར་ནི་རེད། སྡེ་འཛིན་གི་མགོ་མ་ཡིན་ཟེར་ནི་རེད། ཧོར་ངག་དབང་རྣམ་རྒྱལ་གིས་ད་དང་པོ་གི་བ་གི་བླ་མ་གི་གསུང་དེ་ཁུར་རེ། གངས་དེ་རི་སོང་ན་ད་འུ་ཚོས་བཤད་ཆོག་བ། ཧོར་བ་ཡིན་ཙང་འདི་གང་གི་ཡོང་ནི་ཟེར་ན། ད་ང་འབའ་གི་ཡོང་ནི། འབའ་གི་རྩེ་སྒང་རིང་མོ་ཡོང་ནི། ང་ཨ་ཞང་མཛོ་མོ་དགུ་ཤིང་བཏགས་ནི། ང་ཨ་མདོ་འབོ་རུ་ཁ་ཆ་ཤོར་ནི། ངའི་ཆེ་ཆུང་སྤུ་ཁྲི་འདྲ་བོ་དཔུང་བ་ཁུར་ནི། ཐོ་བ་གནམ་ལྕགས་འདྲ་བོ་ལག་ག་བཟུང་ཡེ། ང་སོ་བ་རྡོ་བའི་སྲས་མོ་གཞུང་བ་བས་ནི་ཙི། ད་འདི་ལོ་རེ་རེ་བཞིན་དུ། ལྔ་བོ་ལྔ་དགུ། ལྔ་བོ་ཚེས་པ་དགུ་འདི། ད་གངས་དེ་རི་སོང་ན་སོ་ཁ་འདི་རྒྱག་གི་དོ། འདི་སུ་རྒྱག་ནི་རེད་ཟེར་ན། རྡོ་བའི་རྡོ་རྒན་ཕ་ལོང་བ་རྒྱག་ནི་རེད། འདི་འདོག་འདི་ང་ཧོར་རུ་འབོ་མི་འདྲ་ཡོད་ནི་མ་རེད། དེ་ལྟ་ན་ད་སྡེ་བ་འདི་གི་ལུགས་སྲོལ། ས་བདག་ཆུ་བདག་གངས་དེ་འཕྲོ་ཡིན་ནོ་སྟབས་གི། ད་འདི་ཧོར་རུ་འབོ་སྡེ་བ་མིན་ད། ད་རྡོ་རྒན་ཕ་ལོང་འདི་སྲུང་འཇག་ནི་ཟིག་ར་མེད་ནོ། ད་དོག་དེ་ནི་ངི་ཆོས་ད་སྲོལ་རྒྱུན་དང་མ་གི་ལོ་700 ར་ཅིག་གི་འདོག་འདི་བ་གི་ཉེ་རང་ཉི་རྒྱུ་ར་འདི་འདོག་འདི་ད་བོ་སྲོལ་རྒྱུན་འདི་མ་ཆད་ར། རྡོ་བའི་རྡོ་རྒན་ཕ་ལོང་བ་རྒྱག་ནི་རེད། ས་འཛིན་གི་དང་པོ་སྡེ་འཛིན་གི་མགོ་མ་ཡིན་ཟེར་གོ་ནོ་གི་རྒྱུ་མཚན་འདི་མོ་ཟིག་རེད་ཡ། ད་ལྟ་ཡོད་པའི་ཧོར་དགེའི་ཚོ་བ་ནི། གནའ་མྱི་དེ་དག་གི་ཚབ་ཞིག་ཏུ་བྱེད་ལ། ནང་བསྟན་འཕྲིན་ལས་སྤེལ་རྒྱུ་ནི་ཁོ་ཚོ་རྡོ་བའི་ས་ཆར་ཡོང་བའི་དམིགས་ཡུལ་ཉག་གཅིག་ཡིན་པས། ཁོ་ཚོས་ཐོག་མར་ལྷ་ཁང་ཞིག་བཞེངས། ལྷ་ཁང་དེའི་ཀླད་ངོས་ནི། ཚོན་དམར་ལྗང་བྱུགས་ཡོད་ཅིང་། ལྷའི་སྐུ་བརྙན་བརྐོས་ཡོད་པའི་ཤིང་ལེབ་གྲུ་བཞི། ཕྱོགས་བཞི་ནས་བརྩེགས་མ་བརྩེགས་བཞིན་ལྟེ་བར་བརྩིགས་ཡོད་པ་ཅན་ཞིག་ཡིན་ལ། ཁང་བའི་ནང་དུ་ཀ་བ་གཅིག་ཀྱང་མེད་པས། ཨ་མདོ་ལྷ་ཁང་ཀ་མེད་ཞེས་ཐོགས། འདི་ལྟ་བུའི་ངོ་མཚར་བའི་ངག་རྒྱུན་ཞིག་ཡོད་པའི་རྒྱུ་མཚན་གྱིས། ཧོར་རོང་པོ་སྡེ་བས་ཕ་བོང་བིས་ལ་གསོལ་སྐལ་རྒྱག་པའི་གནའ་སྲོལ་འདི་ཡང་ལོ་རེ་བཞིན་རྒྱུན་མ་ཆད་པར་སྤེལ་བཞིན་ཡོད། ཉིན་དེའི་ཉི་མ་རི་རྩེར་ཤར་བ་ན། སྡེ་བ་ཡོངས་ཀྱི་ལོ་ལོན་དང་ལོ་15 མན་གྱི་བྱིས་པ་ཚང་མ་མ་ཎི་ཁང་དུ་འདུས་ཤིང་། ཁོ་ཚོས་བསང་ཕུད་རྗེས་ར་མ་ཞིག་ཁྲིད་ཡོང་སྟེ། དེ་ལ་ཤུག་བདུག་བྱེད་ཅིང་། བྱིས་པ་ཚོས་ཆོས་དཔེ་རེ་ཁུར་ནས་གྲལ་ཕྲེང་བསྒྲིགས་ཏེ། བསང་ཁྲི་ལ་སྐོར་གསུམ་བརྒྱབ་རྗེས། སྐྱེས་པ་དར་མ་ཞིག་གིས་ར་མ་ཁྲིད་པའི་རྗེས་སུ་དེད་དེ། ཆོས་འཁོར་རྒྱག་པའི་འགོ་རྩོམ་པ་ཡིན། བྱིས་པ་སྔོན་ན་འགྲོ་མཁན་གཉིས་ཀྱིས་དུང་འབུད་པ་དང་། གཞན་ཚང་མས་མགྲིན་གཅིག་ཏུ་མ་ཎི་རང་འདོན་བྱེད་བཞིན། སྡེ་བའི་བྱང་མཐའི་ས་མཚམས་བསྐོར་ནས་འགྲོ་བ་རེད། ལམ་སྐེད་གཅིག་ལ་ཐོན་རྗེས། ཁོ་ཚོས་བསང་ཕུད་པ་དང་ཕྱག་འཚལ་ཏེ། ཡུལ་ལྷ་གཞི་བདག་ལ་མཆོད་པ་མཛད་ཅིང་། ཁོ་ཚོས་ལམ་སྐེད་ནས་བཏུས་ཡོང་བའི་བྱེ་མའི་མེ་ཏོག་སོགས་ཀྱིས་མེ་ཏོག་གི་ཕྲེང་བ་བཟོས་ཏེ། ར་མའི་སྐེ་ལ་བསྐོན་པ་ཡིན། ཉིན་ལྟར་སྡེ་བའི་ཞིང་སྲུང་པ་རྣམས་ཀྱིས་སྔ་མོ་ནས་སོས་བཟོ་བྱེད་ཀྱི་ཡོ་བྱད་སྣ་ཚོགས་ཁྱེར་ཞིང་། རྒན་པོ་རྣམས་ཁྲིད་དེ་རྡོ་ཕ་བོང་དེའི་དྲུང་དུ་འདུས་ལ། ཁོ་ཚོས་ཐབ་ཀ་འཛུགས་པ་དང་ཟ་མ་ལས་པའི་འགན་འཁུར་དགོས་པ་ཡིན། རྒན་པ་རྣམས་ཀྱིས་ཀྱང་བསང་ཕུད་དེ་ཇ་འཐུང་བཞིན་ཞིང་མཐའ་ནས་བརྒྱུད་ཡོང་བའི་བྱིས་པ་དང་ར་མའི་སྔུན་བསུ་བ་ཡིན། བྱིས་པ་རྣམས་ཀྱིས་ར་མ་ཁྲིད་བཞིན་བསང་ལ་སྐོར་གསུམ་དང་རྡོ་ཕ་བོང་ལ་སྐོར་གསུམ་བརྒྱབ་རྗེས། ཆོས་དཔེ་རྣམས་ཞིང་མཐར་བརྩིགས་ཏེ་རྡོ་ཕ་བོང་ལ་ཕྱག་གསུམ་འཚལ་བ་རེད། ཁ་ལག་བཟོ་རེ་ཤི། ཨོ་ཡ། ཨོ་ཆི་ལ་ཆི་ད་ད་ཡ། དེ་ནས་རྒན་པོ་རྣམས་ཀྱིས་ར་མ་བསང་གི་མདུན་དུ་ཁྲིད་དེ་ཤུ་བདུག་བྱེད་ཅིང་། ར་ཡི་ཐོད་པ་དང་ར་ཡི་རྩེར་མར་བྱུག་པ་དང་། ར་མགོ་ནས་སྒལ་བར་འོ་ཆུ་བླུགས་རྗེས། བྱིས་པ་ཚོ་ར་མར་བསྐོར་ཅིང་རྒད་པོ་རྣམས་ཀྱིས་བསང་མཆོད་འདོན་པ་ཡིན། ར་མས་འདར་སིག་ཅིག་བྱས་པ་ན་སོ་ཁ་ལངས་པ་མཚོན་པས། ཚང་མས་ལྷ་རྒྱལ་ལོ་ཞེས་ཀི་སྒྲ་སྒྲོག། དེ་ནས་ར་བཤས་ཏེ་དམར་མཆོད་བྱས་རྗེས། ཁོ་ཚོ་མཉམ་དུ་འཛོམས་ནས་ཤ་ཟས་ལ་རོལ་བ་དང་། རྒན་པོ་རྣམས་ཀྱིས་ཇ་ཆང་བཏུང་རྗེས་གཏམ་བཤད་བྱེད་ཅིང་། བྱིས་པ་རྣམས་རྡོ་ཕ་བོང་ཐོག་ཏུ་ཡར་མགོའི་མར་ཤད་བྱས་ཏེ་རྩེད་མོ་ལ་རོལ་བ་ཡིན། ཎི་བུམ་སྒྲུབ་ནི། ཡུལ་གྲུ་འདིའི་སྡེ་བ་སོ་སོ་ན་དར་ཁྱབ་ཆེ་བའི་མང་ཚོགས་ཀྱི་ཆོས་ལུགས་ཆོ་ག་ཞིག་ཡིན་པས། སྡེ་བ་ཕལ་ཆེ་བས་ལོ་རེ་རེ་བཞིན་མ་ཎི་བུམ་སྒྲུབ་ཀྱི་ཆོ་ག་འདི་སྤེལ་གྱིན་ཡོད། སྡེ་བ་སོ་སོས་མ་ཎི་བུམ་སྒྲུབ་གསུང་བའི་དུས་ལ་ཁྱད་པར་ཅུང་ཡོད་དེ། སྡེ་བ་ལ་ལས་ལུགས་རྙིང་གི་ཟླ་བ་བཞི་བའི་ནང་མ་ཎི་བུམ་སྒྲུབ་གསུང་བ་དང་། ཡང་སྡེ་བ་ལ་ལས་ཟླ་བ་ལྔ་བ་དང་ཟླ་བ་དྲུག་པའི་ནང་གསུང་བ་སོགས། དུས་ཀྱི་ཆ་ནས་མི་འདྲ་བ་ཁ་ཤས་ཡོད་མོད། ཕལ་ཆེ་བས་ཟླ་བ་དྲུག་པའི་ནང་དུ་མ་ཎི་བུམ་སྒྲུབ་ཀྱི་ཆོ་ག་འདི་སྤེལ་བ་ཡིན། མ་ཎི་བུམ་སྒྲུབ་གསུང་སའི་གནས་ནི་མ་ཎི་ཁང་དང་། དགོན་པའི་འདབས། སྡེ་བའི་ཉེ་འཁོར་གྱི་ནགས་འདབས་སོགས་ཡིན་ཏེ། མ་ཎི་བུམ་སྒྲུབ་གསུང་བའི་ཉིན་འདི་དག་གི་ནང་དུ། མ་ཎི་བུམ་སྒྲུབ་གསུང་མཁན་རྣམས་རང་ཁྱིམ་དུ་ཕྱིར་ལོག་མི་ཆོག་པས། མ་ཎི་བུམ་སྒྲུབ་གྲོལ་རག་བར་དུ་གསུང་གནས་དེ་དག་ནས་ཞག་འདུག་བྱེད་དགོས་པ་ཡིན། དེ་བས་སྔ་ཉིན་ནས་བཟུང་སྟེ་དེ་ལ་གྲ་སྒྲིག་ལེགས་པོར་བྱེད་དགོས་པ་སྟེ། སྡེ་བའི་ནང་ནས་སྒོར་མོ་དང་མར་རྩམ་སོགས་ཀྱི་རུབ་མཐའ་བརྒྱབ་སྟེ། མ་ཎི་བུམ་སྒྲུབ་གསུང་བར་མཐུན་རྐྱེན་ཡོངས་སུ་འཛོམས་པར་བྱེད་དགོས་ལ། ལོ་དེའི་མ་ཎི་བུམ་སྒྲུབ་ཀྱི་ཁ་འགོ་བ་ཚང་མས་མ་ཎི་བུམ་སྒྲུབ་གསུང་སའི་གནས་དེ་རུ་ཚོགས་པའི་རྒྱག་པ་དང་ཐབ་ཀ་འཛུགས་པ་སོགས་ཀྱི་གྲ་སྒྲིག་བྱེད་དགོས། མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་ཀྱང་རང་ཁྱིམ་ནས་སྣོད་ཅ་ལག་དང་གོན་པ་ཉ་གདན་སོགས་བསྡུ་གསོག་བརྒྱབ་རྗེས། ཕྱི་ཉིན་ནངས་སྔ་མོ་ནས་ལམ་ལ་ཆས་ཏེ། མ་ཎི་བུམ་སྒྲུབ་གསུང་སའི་གནས་དེ་ལ་འགྱོ་དགོས་པ་ཡིན། མ་ཎི་བུམ་སྒྲུབ་འདིའི་གསུང་ཚུལ་ནི། སྡེ་བ་གཞུང་གི་ཐུན་མོང་དུ་གསུང་བའམ། ཡང་ན་སྡེ་བ་གཉིས་སམ་གསུམ་ཁ་འཆམ་པའི་སྒོ་ནས་མཉམ་གཅིག་ཏུ་གསུང་བ་སོགས་རྣམ་པ་མི་འདྲ་བ་རེ་གཉིས་ཡོད། ང་ཚོས་ད་ལྟ་རིག་ཐུབ་པ་འདི་ནི། རྡོ་སྦིས་དམག་དཔོན་སྒར་གྱི་ཉེ་འདབས་སུ་སྡེ་བ་གསུམ་གྱིས་མཉམ་གཅིག་ཏུ་མ་ཎི་བུམ་སྒྲུབ་གསུང་བའི་ཚོགས་གནས་ཤིག་ཡིན་ཏེ། སྡེ་བ་དེ་གསུམ་ནི། རྡོ་སྦིས་སྨད་པ་སྡེ་བདུན་གྱི་ཡ་གྱལ་རྒྱ་ཚང་སྡེ་བ་དང་། དམག་དཔོན་སྡེ་བ། འདན་མ་སྡེ་བ་བཅས་གསུམ་ཡིན་ཞིང་། སྡེ་བ་འདི་གསུམ་གྱིས་མ་ཎི་བུམ་སྒྲུབ་མཉམ་གཅིག་ཏུ་གསུང་བའི་སྲོལ་འདི་སྔ་མོ་ནས་ཆགས་ཡོད་ཟེར། ད་དང་མ་སྔོན་ཆད་ང་གཅིག་གི་ཡར་སྔོན་ན་ཁྱོད་འདི་ཡང་སྡེ་བ་གསུམ་པོ་ཁ་ཚིག་ཚོགས་ཆོག་ཨོ། སྐར་གྲངས་ དེ་གནད་དོན་འགྲིག་ལ་ས་ཞག་ཚོགས་ནི་རེད། དེ་ན་730ཐམ་པ་འོག་པས། དེ་དུས་དཔོན་པོ་བ་གི་ སྡེ་བ་ཟིན་ན་དེ་མོ་ཁ་འགོ་ད་ན་10ཐམ་པ་10ཐམ་པ་30ཐམ་པ་འོག་དེ་མོ་ཟིག་གི། དེ་འཕྲོ་ད་ན་བཅའ་སྡུག་ཚོ་ཟིན་ན་ད་བ་གི་སྡེ་བ་གཅིག་བཅའ་སྡུག་ཡིན་རེད། དོ་ཚིག་རྒྱ་ཚང་བཅའ་སྡུག་རེད། དམག་དཔོན་བཅའ་སྡུག་རེད། དག་ཉན་འདན་མ་བཅའ་སྡུག་རེད། ད་དེ་ལུགས་དེ་ད་འགན་ཁུར་ལོག་སེ་ཡོད། ད་དེ་གི་སྡེ་བ་དེ་གི་ད་ཆི་ལེན། ད་དཔེ་ལེན་ན་དེ་རིང་དོ་ཚིག་འདན་མ་བཅའ་སྡུག་རེད། ད་དེ་འདྲ་ཕྱི་རུ་ད་འདན་མ་གི་ཆི་ལེན་ཡོང་ནས་ད་ཆུ་ཁུར་ཡོང་གི། ད་ཆུ་གི་དང་ཧ་ར་ཧུ་འཇུག་དགོས་པ་ལ་ཆི་ལེན་གོ། དེ་གི་རེད་ཁུར་ད་དང་མ་གི་དེ་ཚོ་བ་གི་བསུ་བ་ནས་ཚོ་ཤི་དང་ནི་བླ་མ་དཀོན་མཆོག་ཅེས་བ་གི་ད་དཀོན་གྱི་ཅ་དག་དཀོན་ད་སྒྲིག་གི་ཡོང་དགོས་ནི་ཧ་ནི་ལྟད་མོ་བ་གོ། ཨོ་ད་ཧ་ནི་བ་འདི་གི་ཆི་ལེན་ཡོང་དགོས་ཟེར། ཅ་དེ་ག་ནི་གི་ན་འུ་ཟོ་གང་ན་ར་ས་ཀ་མེད་ཀི་ན། དེ་ན་གི་ད་དུ་མོ་ཅིག་ཐོ་ཀུ་ཟེར་རི་ཀོན་ཙང་ནི་བི་མགོ་མགོ་ཅིག་ཡག་སེ་ཟེར་ཡོང་ནི་ང་ཚོ་ཏག་ཏག་ཡག་སེ་ཅིག་ཡོང་རེད། ད་ག་ན་ཅིག་ཟེར་འདོད་མ་ད། ད་གང་ན་གི་ལ་ཀ་དེ་ཅིག་ད་མགོ་འུ་ཚོ་དེ་ཀ་ལག་ཤི་ཅ་གུན་ཅིག་ལག་ཤི་དེ་མགོ་ཅིག་ཟེར། དེ་གི་ར་བ་ཚོ་མགོ་ཅིག་ད་སྐོར་རེ་ཟེར་འདི་ན་ཅིག་མེ་ལོང་རི་མོ་དེ་ཐོད་པ་འདི་དག་ད་ཅ་དིག་ཅིག་ཡང་དེ་ཧ་ནི་ཤི་གོ་ཡིན་ན་ནི་ཤི་ཡེ། སྐྱེ་ཧ་ནི་ཁྲང་ཨ་འདི་ཤི་གོ་འདི་ཨ་ར་བ་ཧ་ནི། ད་དུ་མོ་དག་དང་དང་མ་དུ་མོ་ཟེར་རེད་ད། འདི་ཐོག་འདི་ཅ་གང་རེད། འདི་ཤོག་འདི་ཅ་གང་རེད་འདི། ཅ་གང་རེད། འདི་ཅ་གང་རེད། ད་ཅ་དིག་ཚུ། ཡ་ད་ཅ་པི་ནི་ཤི་ཟེར་ཅ་དིག་རེད་ཅ་དིག་བཤད་རེད་འཇུ་བ། ཁྱི་དག་གི་དེ་དང་འདི་ཁ་ཁྲུ་གན་གི་ཧ་གི་ད་སོང་ཆོག་མ་ད་གན་གི་ལང་ཡེ་ད་ན། ད་ཆིག་ཐག་གི་ནས་ཕུད་ཟེར། ཡང་ཨ་ཁུ་ཅུ་ན་འདི་སོང་། ཡང་ཨ་གི་ན་གྲོང་གི་ན་ད་འདི་ཁོ་ནི་རྒྱ་ཚང་འདི་སོང་། དམག་དཔོན་ན་འདི་སོང་། འདི་ད་མཁའ་འགྲོ་མཁའ་འགྲོ་གི་ད་དེ་རེད། གོ་གི་ལི་གི་རེད། དེ་བཞིན་དུ་གོ་གི། མ་ཎི་བུམ་སྒྲུབ་སོང་བའི་གྲ་སྒྲིག་རིམ་པ་བཞིན་མཇུག་རྫོགས་རྗེས། མ་ཎི་བུམ་སྒྲུབ་དངོས་སུ་སོང་བའི་འགོ་བརྩམས་པ་སྟེ། ཐོག་མར་མྱི་རྣམས་སེར་ཕྲེང་བསྒྲིགས་ཏེ། ཐུགས་རྗེ་ཆེན་པོའི་སྐུ་གདན་འདྲེན་པ་ཡིན་ལ། གྲྭ་བ་རྣམས་ཀྱིས་སྨོན་ལམ་གསུངས་ཤིང་། དེ་ལ་མཆོད་བཤམས་རྒྱ་ཆེར་མཛད་རྗེས་ད་གཟོད་ནང་ཇ་བཞེས་པ་ཡིན། འདི་ཡང་ནག་ཐུ་ཟེར། ད་གང་དེ་ནི་འདི་གི་ཧ། ཁ་འགོ་བས་སེར་སྐྱ་ཡོངས་ཀྱིས་ནང་ཇ་འཐུང་བའི་གོ་སྐབས་འདི་དང་བསྟུན་ནས། ཚོགས་སྦས་ཀྱི་སྒོ་ཁར་མཚམས་ཐོ་གཙང་བ་དང་། སྡེ་བ་གི་ཚོགས་སྦས་གསུམ་ཡོད་པ་དེ་རེ་རེའི་ནང་ནས་བཅའ་ཡིག་བསྒྲགས་པ་རེད། དེ་བས་མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་ལུས་ངག་ཡིད་གསུམ་གྱི་འདུལ་ཁྲིམས་ལ་དོ་སྣང་གལ་ཆེན་བྱེད་དགོས་པ་སྟེ། རང་སྣང་གང་ཤར་གྱིས་ཕྱི་སྒོ་རུ་རྒྱུག་མི་ཆོག་པ་དང་། ནང་དུ་གཉིད་ལོག་པའམ། ཡང་ན་ཕན་ཚུན་བར་ལ་ཁ་བརྡ་སོགས་མི་བྱེད་པར། ལུས་སེམས་རྩེ་གཅིག་གིས་ཉིན་གང་བོར་མ་ཎི་བཏོན་ཏེ། ཉིན་གཅིག་ལ་ཁས་བླངས་ཡོད་པའི་མ་ཎིའི་ཁ་གྲངས་དེ་ལོངས་ཅི་ཐུབ་བྱེད་དགོས། གཞན་ཡང་མ་ཎི་བུམ་སྒྲུབ་ཀྱི་སྐབས་སུ། གྲོལ་ཆུང་ཞེས་མཚམས་མཚམས་སུ་ངལ་གསོ་བའི་དུས་ཚོད་ཅིག་ཡོད་དེ། དེ་ལ་དུང་བུས་ཏེ་བརྡ་བརྒྱབ་རྗེས་ད་གཟོད་མྱི་རྣམས་སྒོར་བུད་དེ་ངལ་ཅུང་ཙམ་གསོས་ཆོག་པ་ཡིན། དེ་ནས་ཚོགས་བརྡ་ཕྱིར་བརྒྱབ་རྗེས་མ་ཎི་གསུང་མཁན་རྣམས་ཀྱིས་ཐོག་མར་ཁྲུས་ཆུ་ཡིས་ལག་པ་གཙང་མར་བཀྲུས་ཤིང་ཤུབས་བདུག་བྱས་རྗེས་ད་གཟོད་མ་ཎི་འདོན་པའི་འགོ་རྩོམ་པ་ཡིན། དེ་ལྟར་ཕྱི་དྲོའི་ཚོགས་གྲོལ་སྐབས། རང་གི་ཉིན་གང་བོར་བཏོན་པའི་མ་ཎིའི་ཁ་གྲངས་ཁ་འགོ་བར་རྩིས་སྤྲོད་དགོས་པ་ཡིན། དེ་བཞིན་དུ་ཉིན་དེ་དག་གི་བྱེད་སྒོ་དང་ཆོ་ག་སྤེལ་ཚུལ་རྣམས་ཕལ་ཆེར་གཅིག་འདྲ་ཡིན། མ་ཎི་བུམ་སྒྲུབ་སྒྲུབ་པ་ལ། མ་ཎི་རིལ་བུ་ཞེས་པ་ཞིག་འབབ་རྒྱུ་ཡོད་ལ། རིལ་བུའི་གྲངས་ཀ་ཇི་ཙམ་མང་ན། མ་ཎི་བུམ་སྒྲུབ་ཀྱི་ཚོགས་སྒྲུབ་པ་དེ་ཧ་ཅང་བཟང་བར་བྱེད། སྤྱིར་བཏང་དུ་མ་ཎི་བུམ་སྒྲུབ་འདི་ཉིན་ལྔ་ལ་གསུང་བ་ཡིན་ལ། ཉིན་འདི་དག་གི་རིང་ལ་མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་ལུས་ངག་ཡིད་གསུམ་གྱི་འདུལ་ཁྲིམས་ལེགས་པར་བརྩི་སྲུང་བྱེད་དགོས་པ་ཡིན་ཏེ། ཁོ་ཚོས་མི་དགེ་བའི་སྡིག་ལས་སྣ་ཚོགས་དང་རྫུན་ཕྲ་མ། བརྣབ་སེམས་གནོད་སེམས་སོགས་སྤང་དགོས་པར་མ་ཟད། སྒོག་པ་དང་བཙོང་གོས་སོགས་དྲི་ངན་གྱི་ཟས་མི་ཟ་བ་དང་། ཤ་སོགས་དམར་ཟས་ཀྱི་རིགས་དང་། ཉེས་དམིགས་ཀྱི་ལས་དང་ཆགས་སེམས་སོགས་རྣམ་པར་སྤངས་ཏེ། སྒོ་གསུམ་གཙང་སེལ་དང་སྡིག་ལས་རྣམས་རྩ་བ་ནས་སྤང་བར་བྱས་ཏེ། མ་ཎི་བུམ་སྒྲུབ་ཀྱི་ཆོ་ག་ཚུལ་བཞིན་སྒྲུབ་དགོས་པ་ཡིན། སྦྱིན་བདག་དད་པ་ཅན་རྣམས་ཀྱིས་ཀྱང་གོ་སྐབས་འདི་དང་བསྟུན་ནས་དགོན་པར་ཚོགས་གཏོང་བ་དང་། མ་ཎི་བུམ་སྒྲུབ་གསུང་མཁན་རྣམས་ལ་འབུལ་བ་འབུལ་བ་དང་། ཀ་ར་སིལ་ཏོག་སོགས་ཀྱི་ཚོགས་སྟེར་བ་སོགས་རྣམ་པ་མི་འདྲ་བའི་སྒོ་ནས་དགེ་རྩ་རེ་སྒྲུབ་བཞིན་ཡོད། འདི་ལྟ་བུའི་མ་ཎི་བུམ་སྒྲུབ་ཀྱི་ཆོ་ག་འདི་དུས་ནམ་ཞིག་ལ་དར་འགོ་བརྩམས་པ་དང་། མྱི་སུས་སྲོལ་ཕྱེ་བ་སོགས་ཀྱི་ཐད་ལ་བཤད་ཚུལ་མི་འདྲ་བ་རེ་གཉིས་ཡོད་དེ། ལ་ལས་ཡབ་རྗེ་སྐལ་ལྡན་རྒྱལ་མཚན་སྲོལ་ཕྱེ་བར་བཤད་ཅིང་། ཡང་ལ་ལས་རྗེ་མ་ཎི་བ་ཤེས་རབ་བཀྲ་ཤིས་དང་ཨ་ལགས་བཟང་བོ་ཡིན་ཚུལ་སོགས་ཀྱི་བཤད་རྒྱུན་ཡང་ཡོད། སྔོན་ཆད་ཡིན་ན། མ་ཎི་བུམ་སྒྲུབ་མཇུག་རྫོགས་པའི་ཉིན་རྗེས་མ་འདི་ལ། སྡེ་བ་འདི་གསུམ་གྱི་སྐྱེས་ཕོ་མོ་རྒན་གཞོན་ཚང་མ་གནས་འདིར་འཛོམས་ཏེ། གླུ་ལེན་གར་རྩེད་ཀྱི་གླིང་ག་གཏོང་བའི་སྲོལ་ཡོད་པར་བཤད་མོད། ཡིན་ཡང་བར་སྐབས་ཀྱི་བར་ཆད་ཅིག་གིས་སྲོལ་འདི་ད་ལྟ་སླར་གསོ་བྱེད་ཐུབ་མེད། དེ་བས་དུས་ད་ལྟ། མ་ཎི་བུམ་སྒྲུབ་མཇུག་རྫོགས་ཏེ་བླ་མ་ལ་མཇལ་བ་སོགས་ཀྱི་བྱེད་སྒོ་རྣམས་སྤེལ་ཚར་རྗེས། མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་དངོས་པོ་རྣམས་བསྡུ་གསོག་བརྒྱབ་སྟེ་ཕྱིར་རང་ཁྱིམ་དུ་ལོག་པ་ཡིན། ཡུལ་གྲུ་འདི་ལ་མཚོན་ན། ལོ་རེར་ཧོར་ཟླ་4པའི་ནང་མང་ཚོགས་རང་བཞིན་གྱི་ཆོས་ལུགས་ཀྱི་བྱེད་སྒོ་དང་རིམ་གྲོ་སྣ་ཚོགས་སྒྲུབ་པ་ཅུང་མང་སྟེ། ཟླ་འདིའི་ནང་བཞི་བའི་སྨོན་ལམ་དང་བཞི་བའི་སྨྱུང་གནས། བཞི་བའི་མཆོད་པ། བཞི་བའི་མ་ཎི་བུམ་སྒྲུབ་སོགས་སྡེ་བ་སོ་སོ་ན་རྣམ་པ་མི་འདྲ་བའི་སྒོ་ནས་ཆོས་ལུགས་ཀྱི་ཆོ་ག་ཕུན་སུམ་ཚོགས་པར་སྒྲུབ་བཞིན་ཡོད། བཞི་བའི་མཆོད་པ་ནི་ས་ཆ་འདིའི་སྡེ་བ་སོ་སོར་དར་བའི་ཐུན་མོང་གི་དུས་སྲོལ་ཞིག་མིན་ཏེ། སྡེ་བ་ཁ་ཤས་ན་མ་གཏོགས་ཆོས་ལུགས་ཀྱི་བྱེད་སྒོ་འདི་སྤེལ་གི་མེད་པས། ཐེངས་འདིར་ང་ཚོ་ཆེད་དུ་རྡོ་སྦིས་སྨད་པ་སྡེ་བདུན་གྱི་ཡ་གྱལ་དམག་དཔོན་སྡེ་བར་སོང་ནས། འདིའི་སྐོར་གྱི་གནས་ཚུལ་ལ་རྒྱུས་ལོན་དང་བཅར་འདྲི་ཐེངས་ཤིག་བྱས་པ་ཡིན། སྡེ་བ་འདི་ལ་མཚོན་ན་དུད་ཁྱིམ་50ལྷག་ལས་མེད་ཅིང་། སྡེ་བའི་ནང་གི་སྲོལ་རྒྱུན་གྱི་དུས་སྟོན་དང་ཆོས་ལུགས་ཀྱི་བྱེད་སྒོ་ཕལ་ཆེར་ཞིག་མ་ཉམས་པར་དུས་ད་ལྟ་ཡང་འཛིན་སྤེལ་དང་རྒྱུན་སྐྱོང་བྱེད་བཞིན་ཡོད། སྡེ་བ་འདིའི་སྔར་སྲོལ་བཞིན་ཟླ་བ་འདི་ལ་བཞི་བའི་མཆོད་པ་དང་བཞི་བའི་སྨྱུང་གནས་གཉིས་ཀྱི་རིམ་གྲོ་དང་བྱ་བ་རྣམ་པ་མི་འདྲ་བའི་སྒོ་ནས་བསྟུད་མར་སྤེལ་བཞིན་ཡོད། བཞི་བའི་མཆོད་པ་ནི་ཟླ་བ་འདིའི་ཚེས་4ནས་ཚེས་11བར་ཏེ། བསྡོམས་པས་ཉིན་8ལ་མཚན་མ་ཆད་པར་བྱེད་སྒོ་འདི་སྤེལ་བ་ཡིན་པས། སྔ་ཉིན་ནས་བཟུང་མཆོད་པ་སྒྲུབ་པར་གྲ་སྒྲིག་ལེགས་པོར་བྱ་དགོས་ཏེ། མཆོད་པ་སྒྲུབ་མཁན་རྣམས་ལ་གསོལ་ཇ་གཏོང་མཁན་གྱི་ཚོ་བའམ་ཁྱིམ་ཚང་དེ་ཚོས་ཕྱེ་དང་གཡོས། འབུལ་ཆས་སོགས་བཟུང་སྟེ། སྔ་མོ་ནས་གཏན་འཁེལ་བྱས་ཡོད་པའི་ཁྱིམ་ཚང་ཞིག་ལ་ཁྱེར་ཡོང་ནས། གོ་རེ་འཚོད་པ་དང་། གཡོས་ཉོག་གཡོ་བ། སྔོ་ཚོད་རིགས་ཀྱི་ཚོད་མ་བྱ་བ་སོགས་ཉིན་གང་བོར་གྲ་སྒྲིག་གི་ལས་ལ་བྲེལ་དགོས་པ་རེད། ཚེས་4ཉིན་མཆོད་པ་སྒྲུབ་པའི་འགོ་དངོས་སུ་ཚུགས་ཤིང་། ཉིན་དེའི་ནངས་སྔ་མོ་ནས་ཡུལ་མི་ཚོས་མ་ཎི་ཁང་གི་སྒོ་ཕྱི་ནང་ལ་གཙང་སྦྲ་ལེགས་པོར་བྱེད་པ་དང་། མ་ཎིའི་འཆམ་ལ་གདན་ཇ་འདིང་བ་དང་ཅོག་ཙེ་འཇོག་པ། སྒྲོལ་མའི་ཐང་ག་དང་ཐུགས་རྗེ་ཆེན་པོའི་ཐང་ག་སོགས་གྲལ་མགོར་བཤམས་པ། གཞན་ཡང་མཆོད་པ་སྟོང་ཕྲག་ལྷག་ཡོད་པ་དེ་དག་རེ་རེ་བཞིན་གཙང་མར་ཕྱི་དགོས་པ་དང་། མཆོད་ཆུ་སོགས་བླངས་ཏེ་གྲ་སྒྲིག་ཡོངས་སུ་འཛོམས་པར་བྱ་དགོས། མཆོད་པར་བཤམས་རྒྱུའི་ཆུ་ལ་རེ་བ་མཐོན་པོ་ཡོད་པས། དེ་ལ་དོ་སྣང་གལ་ཆེན་བྱེད་དགོས་པ་སྟེ། མཆོད་ཆུ་ལ་ཆུ་གང་རུང་ཞིག་གང་དགར་སྤྱད་ཆོག་པ་མིན་པར། དེ་ནི་དྲི་མས་མ་སྦགས་པའི་ཆུ་མགོ་གཙང་མ་ཞིག་ནས། དྭངས་ཤིང་གསལ་ལ་མངར་བསིལ་འཇམ་པའི་ཡོན་ཏན་དང་ལྡན་པའི་ཆུ་ཁུར་ཡོང་སྟེ། རྫ་མའི་ནང་བླུགས་ནས། དེ་ནང་བཟང་དྲུག་སོགས་རྫས་སྣ་ཁ་ཚང་བར་བཏབ་རྗེས། ད་གཟོད་མཆོད་ཆུ་ལ་བཀོལ་ཆོག་པ་ཡིན། དེ་ནས་རྒན་པ་ཚོ་གྲལ་མགོ་ནས་སྐྱིལ་ཀྲུང་དུ་བསྡད་དེ། མཆོད་པའི་འདོད་ཡོན་རྣམས་འདོན་ཞིང་། མྱི་གཞན་པ་ཚོས་མཆོད་པ་སྟོང་ཕྲག་ལྷག་ཡོད་པ་དེ་དག་གྲལ་ལེགས་པོའི་སྒོ་ནས་ཅོག་ཙེའི་སྟེང་བཤམས་རྗེས་མཆོད་ཆུ་འབུལ་བ་དང་། སླར་ཡང་མཆོད་པ་དེ་དག་རེ་རེ་བཞིན་ཕྱགས་པ་དང་། དེ་ནས་ཕྱིར་མཆོད་པ་འབུལ་བ་སོགས། ཉིན་གཅིག་ལ་མཆོད་པ་སྟོང་ཕྲག་ལྷག་ཡོད་པ་དེ་ཐེངས་13ཙམ་ལ་འབུལ་དགོས་ཤིང་། མཆོད་པ་སྒྲུབ་པའི་དུས་ཡུན་ཉིན་8པོ་དེ་ལ། བསྡོམས་པས་མཆོད་པ་འབུམ་ཚོ་གཅིག་ལྷག་བཤམས་དགོས་པ་ཡིན། གཞན་ཡང་མཆོད་པ་སྒྲུབ་པའི་ཉིན་འདི་དག་གི་རིང་ལ། མཆོད་པ་སྒྲུབ་མཁན་རྣམས་ཀྱིས་རང་རང་གི་བཟའ་བཏུང་ལ་དོ་སྣང་བྱ་དགོས་ཏེ། བཟའ་བཏུང་སྤྱོད་པའི་སྐབས་སུ། སྔ་ཉིན་ནས་གྲ་སྒྲིག་བྱས་ཡོད་པའི་དཀར་ཟས་ཀྱི་རིགས་དེ་དག་ལས། སྒོག་པ་སོགས་དྲི་ངན་གྱི་རིགས་དང་། ཤ་སོགས་དམར་ཟས་ཀྱི་རིགས་གཏན་ནས་ཟས་སུ་སྤྱོད་མི་ཉན་པས། ལུས་ངག་ཡིད་གསུམ་གྱི་བསྲུང་བྱ་དག་ཇི་བཞིན་བསྲུངས་ཏེ། མཆོད་པའི་ལས་རྣམ་པར་དག་པའི་སྒོ་ནས་སྒྲུབ་དགོས་པ་ཡིན། སྡེ་བ་འདིའི་བཞི་བའི་མཆོད་པའི་སྲོལ་འཛུགས་མཁན་སུ་ཞིག་ཡིན་མིན་སྐོར་ལ། བཤད་ཚུལ་མི་འདྲ་བ་མང་དུ་ཡོད་དེ། ལ་ལས་ཤར་སྐལ་ལྡན་རྒྱ་མཚོ་སྐུ་ཕྲེང་སྔོན་མ་ཞིག་ཡིན་པར་བཤད་ཅིང་། ཡང་ལ་ལས་བླ་མ་གསེར་ཁང་པ་དང་བླ་མ་མ་ཎི་བ་སོགས་གང་རུང་ཞིག་ཡིན་ཚུལ་མང་དུ་བཤད་ཀྱི་ཡོད། རྒན་པ་ཚོས་བཤད་པ་ལྟར་ན། སྔོན་ཆད་ཞིག་ལ། སྡེ་བ་འདིའི་སྡེ་མི་རྣམས་ལ་རིམས་ནད་ངན་པ་ཞིག་ཕན་ཚུན་ལ་འགོས་འགོ་བརྩམས་པས། ནད་ཡམས་དེ་ཞི་ཞིང་བགེགས་བར་ཆད་མཐའ་དག་རྩ་བ་ནས་སེལ་ཕྱིར། རྒད་པོ་བསམ་ཤེས་འགའ་ཞིག་གྲོས་བྱས་ཏེ་གྲོས་ཐོག་གཅིག་ལ་བཞག་པའི་སྒོ་ནས། རེབ་གོང་རྫོང་དཀར་དགོན་གྱི་ཨ་ལགས་རྫོང་དཀར་ཚང་ལ་ཞུ་རུ་སོང་བར་བཤད། བླ་མས་ཀྱང་དགོང་མོའི་རྨི་ལམ་དུ། ལུང་བ་སྐྱ་སྐྱ་ཞིག་ནས་འགྲོ་བ་མེད་པོ་འགའ་ཐོན་ནས་དེ་དག་དང་ཐུག་པའི་རྨི་ལྟས་ལེགས་པ་ཞིག་རྨིས། དེའི་ཕྱི་ཉིན་ཁོ་ཚོ་ཐོན་རྗེས། བླ་མས་སྔ་མོ་ནས་མཁྱེན་ཏེ་ཁོ་ཚོ་ལ་བསུ་བ་ལེགས་པོར་མཛད་ཅིང་། ལོ་རེ་བཞིན་མཆོད་པའི་རིམ་གྲོ་སྒྲུབ་དགོས་པའི་བཀའ་མོལ་ཡང་གནང་བས། དུས་དེ་ནས་བཟུང་བཞི་བའི་མཆོད་པ་ཞེས་པའི་སྲོལ་འདི་དར་ནས་དུས་ད་ལྟའི་བར་དུ་རྒྱུན་མ་ཆད་པར་བྱེད། སྨྱུང་གནས་སྲུང་བ་ནི། ལུས་ངག་ཡིད་གསུམ་གྱི་མི་དགེ་བའི་ལས་སྣ་ཚོགས་ཉུང་ངུར་གཏོང་བ། དཔེར་ན། ངག་བསྡམས་ཏེ་ཚིག་རྩུབ་ངན་སྨྲས་མི་བྱེད་པ་དང་། ཁ་ཡི་ཟས་སྐོམ་སོགས་བཅད་དེ་མི་དགེ་བའི་ཁ་ཟས་མི་འདྲེན་པ། ཡིད་ནས་བརྣབ་སེམས་དང་གནོད་སེམས་མི་བཅང་བར་དགེ་བའི་ལས་རྩེ་གཅིག་ཏུ་བསྒོམ་པ་སོགས། མི་དགེ་བའི་ལས་སྤོང་བའམ་ཉུང་ངུར་བཏང་སྟེ། རྣམ་དཀར་དགེ་བའི་ལས་ལ་གཞོལ་བའི་བྱ་སྤྱོད་ལ་གོ་བ་ཡིན། སྨྱུང་གནས་སྐབས་ཀྱི་གནས་ཞེས་པ་ནི། མི་དགེ་བའི་ལས་སྣ་ཚོགས་སྤངས་ཏེ་དགེ་བའི་ལས་ཉམས་སུ་བླང་བའམ་དེར་གནས་པའི་དོན་ཡིན། ད་འདི་ཚ་འདི་ཚ་འདི་ཚ། གཙོ་བོ་དེ་ཚ་ཐག་ཆོད། སྨྱུང་གནས་སྲུང་བའི་དུས་ཀྱི་ཆ་ནས་བཤད་ན། སྤྱིར་སྨྱུང་གནས་སྲུང་བའི་དུས་ལ་ངེས་གཏན་མེད་དེ། མྱི་ལ་ལས་ལོ་ཧྲིལ་བོར་སྨྱུང་གནས་སྲུང་བའམ། ཡང་ན་ལ་ལས་ལོ་ཕྱེད་དང་ཟླ་གཅིག་གམ་ཟླ་ཕྱེད་སོགས་ལ་སྨྱུང་གནས་སྲུང་བ་ཡང་ཡོད། གང་ལྟར། གཟའ་སྐར་འཕྲོད་སྦྱོར་ལེགས་པའི་ཉིན་བཟང་སྐར་བཟང་གི་དུས་ཟླ་ཞིག་བདམས་ཏེ་སྨྱུང་གནས་སྲུང་བ་ནི། མང་ཚོགས་ཐུན་མོང་གི་ལུགས་སྲོལ་ཞིག་ཏུ་ཆགས་ཡོད་དེ། དུས་ཀྱི་ཆ་ནས་བཤད་ན། དབྱར་དགུན་སྟོན་དཔྱིད་ལས་ཞིང་ཕྱུགས་ལས་གཉིས་ཀྱི་ལས་ཀའི་ཚེགས་ཡང་བའི་དགུན་གྱི་དུས་དང་། གཞན། ཟླ་བ་རེའི་ཚེས་15འམ་གནམ་གང་ཚེས་8བཅས་ནི་སྨྱུང་གནས་སྲུང་བའི་དུས་སྐབས་བཟང་བོ་ཡིན། དེ་མིན་དགུ་བའི་22དང་བཅུ་བའི་ལྔ་མཆོད་སོགས་ལོ་གཅིག་གི་དུས་ཆེན་གལ་ཆེན་གྱི་སྐབས་དང་། ཡང་ན་འདས་མཆོད་སྒྲུབ་པའི་སྐབས་སོགས་སུ་སྨྱུང་གནས་སྲུང་བའི་སྲོལ་སྔ་མོ་ནས་ཆགས་ཡོད། གཞན་ཡང་ཞུན་ཧྭ་རྡོ་སྦིས་ཤང་མདོ་རྩེ་སྡེ་བ་སོགས་སུ་ལོ་རེར་ལུགས་རྙིང་གི་ཟླ་4པའི་ནང་སྨྱུང་གནས་སྲུང་བ་ཡིན་ལ། དུས་སྲོལ་འདི་ནི་མདོ་སྨད་ཀྱི་ཡུལ་གྲུ་མང་ཆེ་བར་དར་བས། དུས་འདིར་མཚོན་ན་སྨྱུང་གནས་སྲུང་བའི་ཡུལ་གྱི་ཁྱབ་རྒྱ་ཆེ་ཞིང་། སྨྱུང་གནས་སྲུང་མཁན་གྱི་མྱི་གྲངས་ཀྱང་ཆེས་མང་བའི་དུས་རེད། བཞི་བའི་སྨྱུང་གནས་ལྟ་བུའི་སྡེ་བ་ཐུན་མོང་གིས་སྲུང་བའི་སྨྱུང་གནས་ལ་མཚོན་ན། སྨྱུང་གནས་སྲུང་བར་གྲ་སྒྲིག་ལེགས་པོ་བྱེད་དགོས་ཏེ། སྨྱུང་གནས་མ་སྲུང་བའི་སྔ་ཉིན་ནས་བཟུང་། སྨྱུང་གནས་སྲུང་ཡུལ་མ་ཎི་ཁང་སོགས་ཀྱི་སྒོ་ཕྱི་ནང་ཀུན་ཏུ་གཙང་སྦྲ་ལེགས་པོར་བྱེད་པ་དང་། ལོ་དེའི་སྨྱུང་གནས་བར་མཆོད་ཡོན་སྒྲུབ་མཁན་གྱི་ཚོ་བའམ་ཁྱིམ་ཚང་རེ་ནས། མར་ཆུར་རྩམ་གསུམ་དང་། ཞོ་དང་གཡོས་འོ་མ། གཞན་དངོས་རྫས་འཇོག་བྱེད་ཀྱི་སྣོད་ཅ་ལག་སོགས། སྨྱུང་གནས་སྲུང་ཡུལ་གྱི་གནས་དེར་ཁྱེར་ཡོང་སྟེ། དགོས་ངེས་ཀྱི་མཐུན་རྐྱེན་ལེགས་པོར་བསྐྲུན་དགོས། གཞན་སྨྱུང་གནས་བླ་མ་དང་གྲྭ་བ་གཞན་རྣམས་ཀྱང་སྨྱུང་གནས་སྲུང་ཡུལ་གྱི་གནས་དེར་སྔ་མོ་ནས་ཡོང་སྟེ། མཆོད་ཁང་ནང་དུ་སྐུ་རྟེན་དང་མཆོད་རྫས་སྣ་ཚོགས་བཤམས་ཏེ། ཕྱི་ཉིན་གྱི་སྨྱུང་གནས་སྲུང་བར་གྲ་སྒྲིག་ཡོངས་སུ་འཛོམས་པར་བྱས་ཡོད། སྤྱིར་བཏང་དུ་སྨྱུང་གནས་སྲུང་བར། སྡོམ་པ་སྲུང་བ་དང་སྨྱུང་གནས་སྲུང་བ། ཐུན་གྲོལ་བ་བཅས་བསྡོམས་པས་ཉིན་གྲངས་གསུམ་དུ་བགར་ཡོད། སྡོམ་པ་མ་སྲུང་བའི་སྔ་ཉིན་ནས་བཟུང་། སྨྱུང་གནས་སྲུང་མཁན་རྣམས་ཀྱིས་ལུས་ངག་ཡིད་གསུམ་གྱི་བྱ་སྤྱོད་ལ་དོ་སྣང་གལ་ཆེན་བྱེད་དགོས་ཏེ། མི་དགེ་བའི་སྡིག་ལས་སྣ་ཚོགས་དང་རྫུན་ཕྲ་མ། བརྣབ་སེམས་གནོད་སེམས་སོགས་སྤང་དགོས་པར་མ་ཟད། སྒག་པ་དང་བཙོང་། གོས་སོགས་དྲི་ངན་གྱི་ཟས་མི་ཟ་བ་དང་། ཤ་སོགས་དམར་ཟས་ཀྱི་རིགས་དང་། ཉེས་དམིགས་ཀྱི་ལས་དང་ཆགས་སེམས་སོགས་རྣམ་པར་སྤངས་ཏེ། སྒོ་གསུམ་གཙང་སེལ་དང་སྡིག་ལས་རྣམས་རྩ་བ་ནས་སྤང་བར་བྱས་ཏེ། ཕྱི་ཉིན་སྡོམ་རྩ་ལེན་པ་དང་སྨྱུང་གནས་སྲུང་བར་གྲ་སྒྲིག་ལེགས་པོར་བྱེད་དགོས། སྨྱུང་གནས་ཀྱི་ཉིན་དང་པོ་ནི་སྡོམ་པ་སྲུང་བ་ཡིན་ཏེ། སྡོམ་པའི་དུས་ཀྱི་བསྲུང་བྱ་གཙོ་བོ་ནི། ཁ་ཡི་ཟས་སྐོམ་ཉུང་ངུར་གཏོང་བ་མ་གཏོགས་ངག་གི་སྨྲ་གཅོད་མི་དགོས། ཉིན་དེའི་སྔ་མོའི་དུས་ཚོད་5ཡས་མས་སུ། སྨྱུང་གནས་ཀྱི་ཁ་འགོ་བས་དུང་བུས་ཏེ་ཚོགས་བརྡ་བརྒྱབ་རྗེས། སྨྱུང་གནས་སྲུང་མཁན་རྣམས་མ་ཎི་ཁང་དུ་འཛོམས་ཏེ། ཆོ་གའི་མདུན་ནས་འདོན་པ་རྣམས་བཏོན་ཏེ་ཁྲུས་ཀྱི་གསོ་སྦྱོང་ལེན་པ་དང་། སྔ་དྲོའི་ཞལ་རིམ་རྣམས་མཇུག་རྫོགས་རྗེས་གྲོ་ཇ་འཐུང་བ་ཡིན། གྲོ་ཇའི་ཞལ་ཟས་ལ་མར་ཆུར་རྩམ་གསུམ་ལས་གཞན། ཀ་ར་དང་སིལ་ཏོག་རིགས། སྔོ་ཚོད་དང་ཞོག་ཁོག་སོགས་ཉེས་སྡུག་དང་དྲི་ངན་མེད་པའི་ཟས་རིགས་ཟ་བ་ཡིན། ཉིན་གང་བོའི་བསྙེན་གནས་སྡོམ་པའི་སྐབས་ཀྱི་འདོན་པ་རྣམས་བཏོན་ཚར་རྗེས། དགོང་ཇའི་དུས་སུ་འོ་ཇ་འཐུང་བ་ཙམ་ལས་ཟས་རིགས་གཞན་གང་ཡང་བཟའ་མི་ཆོག་ལ། དེ་ནས་བཟུང་ཕྱི་ཉིན་སྨྱུང་གནས་ཀྱི་ཐུན་གྲོལ་རག་བར་དུ་ཆུ་ཐིགས་ཙམ་ཡང་ཁ་ལ་རེག་མི་ཉན། གཞན་ཉིན་དང་བོའི་ཐུན་གྲོལ་ཐེངས་གསུམ་ཡོད་པ་དེ་རེ་རེའི་སྐབས་སུ་ཆབ་རྒྱག་དགོས་ལ། ལུས་པོ་རང་སྣང་གང་ཤར་དུ་འགུལ་སྐྱོད་མི་བྱེད་པར། ཆབ་བརྒྱབ་རྗེས་ད་གཟོད་འགུལ་ཆོག་པ་ཡིན། ཆོས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་། བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཏུ། མྱུར་དུ་མངོན་པར་རྫོགས་པར་འཚང་རྒྱ་བའི་ཕྱིར། གསོ་སྦྱོང་ཡང་དག་པར་བླང་བར་བགྱིའོ། ཕྱོགས་བཅུ་ན་བཞུགས་པའི་སངས་རྒྱས་དང་། བྱང་ཆུབ་སེམས་དཔའ་ཐམས་ཅད་བདག་ལ་དགོངས་སུ་གསོལ། ཇི་ལྟར་སྔོན་གྱི་དེ་བཞིན་གཤེགས་པ། དགྲ་བཅོམ་པ་ཡང་དག་པར་རྫོགས་པའི། སངས་རྒྱས་ལྟ་ཅང་ཤེས་ལྟ་བུ། ལོང་བ་ཆེན་པོ། བྱ་བའི་ཕྱིར་དང་། སྐྱོབ་པར་བྱ་བའི་ཕྱིར་དང་། ཕན་པར་བྱ་བའི་ཕྱིར་དང་། ཉིན་དང་བོའི་བསྙེན་གནས་ཀྱི་སྡོམ་པ་ཡན་ལག་བརྒྱད་བསྲུང་བ་རྣམ་པར་དག་པའི་སྒོ་ནས་མཇུག་རྫོགས་རྗེས། ཉིན་གཉིས་པའི་སྔ་མའི་གཉིད་ལས་སད་པའི་དུས་ནས་བཟུང་། ངག་བསྡམས་པའི་ལས་ལ་ཞུགས་པ་སྟེ། སྨྱུང་གནས་དངོས་བསྲུང་བ་ཡིན། སྨྱུང་གནས་ཀྱི་སྐབས་སུ། ངག་ནས་ཚིག་མི་སྨྲ་བ་དང་། ཁ་ཡི་ཟས་སྐོམ་སྐྱུར་དགོས་པ། གཞན་སྨྱུང་གནས་སྲུང་མཁན་རྣམས་ཀྱིས་ལས་ཀ་ལྕི་ཡང་གང་རུང་དང་། ལུས་ངག་ཡིད་ཀྱི་སྡིག་པའི་ལས་མཐའ་དག་ངེས་པར་སྤངས་ཏེ། བསམ་པ་རྩེ་གཅིག་གིས་ཕྱག་མཆོད་དང་བསྐོར་བའི་ལས་བྱས་ནས། དཀོན་མཆོག་གསུམ་ལ་གསོལ་འདེབས་དང་སྨོན་ལམ་རྒྱག་དགོས། སྲིད་པ་ཀུན་ཏུ་རྒྱུ་བ་ཡོངས་སུ་ཟད་པ། ཉིན་གསུམ་པར་སྨྱུང་གནས་ཀྱི་ཐུན་གྲོལ་བ་ཡིན་ཏེ། ཉིན་འདིའི་སྐྱ་རེངས་མ་བཏང་གོང་། སྨྱུང་གནས་སྲུང་མཁན་རྣམས་ཀྱིས་སྨྱུང་གནས་བླ་མའི་དབུ་མཛད་འོག་འདོན་ཆོག་དང་དགེ་རྩ་བསྔོ་བ་སོགས་ཀྱི་ཆོ་ག་རེ་རེ་བཞིན་བསྒྲུབས་ཚར་རྗེས། གཡང་འབོད་དང་བཀྲ་ཤིས་འཇོག་པ་ཡིན། དེ་རྗེས་ཆབ་བརྒྱབ་རྗེས་ད་གཟོད་ཐུན་གྲོལ་བ་དང་། སྨྱུང་གནས་སྲུང་མཁན་རྣམས་ཀྱིས་ངག་ནས་སྐད་ཆ་བཤད་ཆོག་པ་དང་། ཁ་ལ་ཟས་སྐོམ་གཏོང་ཆོག་སྟེ། ཟས་ཀྱི་ཐོག་མ་ཐོར་ཏོ་ཅེས་པ་ཞིག་འདྲེན་པ་ཡིན། དེ་ནི་ཕྱེ་དང་ཕྱུ་ར། འོ་མ་གསུམ་མཉམ་དུ་བསྲེས་ཏེ་བསྐོལ་བའི་དཀར་ལ་རམ་པའི་གདུ་རུ་ཞིག་ཡིན། ཉིན་འདི་ནི་སྨྱུང་གནས་སྲུང་མཁན་རྣམས་ཀྱིས་སྨྱུང་གནས་ཀྱི་རྩ་བ་བཞི་དང་ཡན་ལག་བཞིའི་སྡོམ་ཁྲིམས་ལེགས་པར་བསྲུངས་རྗེས། མཐར་ཐུག་གི་ལས་རྣམ་པར་དག་པའི་བཀྲ་ཤིས་སྨོན་ལམ་དང་བཅས། ལུས་ངག་ཡིད་གསུམ་བསྡམས་པ་ཡངས་པོར་བྱས་ཏེ། སྨྱུང་གནས་ཀྱི་མཇུག་རྫོགས་པར་བྱེད་པ་ཡིན། བཅུ་པའི་ལྔ་མཆོད་ནི། ལོ་རེར་ཧོར་ཟླ་ལྟར་བྱས་པའི་ལུགས་རྙིང་གི་ཟླ་10པའི་ཚེས་25ཉིན་ཡིན། ཡུལ་གྲུ་འདིའི་མྱི་རྣམས་ཀྱིས་ཉིན་དེ་ནི་རྗེ་བདག་ཉིད་ཆེན་པོ་དགོངས་པ་གཤེགས་པའི་ཉི་མ་ཡིན་ཞེས་དགོངས་རྫོགས་རྗེས་དྲན་གྱི་ཆོ་ག་མང་བོ་བསྒྲུབས་པ་ཡིན། རྡོ་བའི་ས་ཁུལ་ལ་མཚོན་ནས་བཤད་ན། ཉིན་དེར་རྡོ་བའི་གྲྭ་ཚང་གཙོ་བྱས་ནས། རྡོ་བའི་སྟོད་སྨད་བར་གསུམ་གྱི་དགོན་མ་ལག་13ཡོད་པ་སོ་སོས་སྨོན་ལམ་གསུང་བ་དང་། ཚོགས་མཆོད་སྒྲུབ་པ། བསང་གསུར་གཏོང་བ། ལྷ་ཁང་མཆོད་ཁང་སོགས་སུ་བརྒྱ་མཆོད་སྟོང་མཆོད་འབུལ་བ་སོགས་དགེ་རྩ་སྣ་ཚོགས་སྒྲུབ་པ་ཡིན། སྤྱིར་བཅུ་པའི་ལྔ་མཆོད་ལ་དགའ་ལྡན་ལྔ་མཆོད་ཆེན་མོ་ཞེས་བརྗོད་དེ། དེ་ནི་རྒྱལ་བ་གཉིས་པ་རྗེ་ཙོང་ཁ་པ་ཆེན་པོ་བློ་བཟང་གྲགས་པ་དགོངས་རྫོགས་ཀྱི་དུས་མཆོད་ཉིན་མོ་ཡིན། དེ་ཡང་ས་ཕག་སྟེ། སྤྱི་ལོ་1419ལོར། རྗེ་ཙོང་ཁ་པ་ཆེན་པོས་སྟོད་ལུང་དང་སེ་འབྲས་སོགས་སུ་ཕེབས་ནས་གདམས་པ་མང་དུ་གནང་མཐར། ཕྱིར་དགའ་ལྡན་དུ་ལོག་རྗེས། ཐུབ་དབང་ཚུལ་ཁྲིམས་མའི་སྐུ་མདུན་དུ་མཆོད་འབུལ་དང་བསྔོ་སྨོན་རྒྱ་ཆེར་མཛད་རྗེས། སྐུ་བེར་དང་དབུ་ཞྭ་སྲས་ཀྱི་ཐུ་བོ་དར་མ་རིན་ཆེན་ལ་གནང་སྟེ། རྒྱལ་ཚབ་ཏུ་བསྐོ་བཞག་མཛད་ནས། བོད་ས་ཕག་ལོ་སྤྱི་ལོ་1419ལོའི་ཟླ་10པའི་ཚེས་25ཉིན། གཟིམ་ཁང་འོད་གསལ་སྦུག་ཏུ་བདེ་བར་གཤེགས། སྤྱི་ལོ་1420ལོའི་ཟླ་10པའི་ཚེས་25ཉིན། དགའ་ལྡན་དུ་རྗེ་ཉིད་ཀྱི་སྲས་ཀྱི་ཐུ་བོ་རྣམས་ཀྱིས་རྗེ་རིན་པོ་ཆེའི་དགོངས་རྫོགས་རྗེས་དྲན་གྱི་སྒྲུབ་མཆོད་ཤིན་ཏུ་རྒྱས་པར་བསྒྲུབས་པ་ལ་བརྟེན། དུས་དེ་ནས་བཟུང་དགའ་ལྡན་ལྔ་མཆོད་ཆེན་མོ་ཞེས་པའི་སྲོལ་འདི་དར། དུས་ད་ལྟའི་བར་ལོ་ངོ་690ལྷག་ཕྱིན། དེ་བས་ཉིན་འདི་ལ་དགོན་པ་གྲྭ་ཚང་ལས་གཞན་རྒྱ་ཆེའི་མང་ཚོགས་རྣམས་ཀྱིས་ཀྱང་དགེ་རྩ་སྣ་ཚོགས་སྒྲུབ་བཞིན་ཡོད་དེ། ཉིན་ལྟར་མྱི་རྣམས་ཀྱིས་སྲོག་མི་གཅོད་པ་དང་། མི་དགེ་བའི་ལས་མི་བྱ་བར། དམ་པའི་ཆོས་སྒྲུབ་ཅི་ཐུབ་བྱེད་པ་ཡིན། སྡིག་བཤགས་སུ་དམིགས་བརྩེ་མ་དང་མ་ཎི་འདོན་ཞིང་། སྐྱེས་ཕོ་མོ་རྒན་གཞོན་ཚང་མས་རང་ནུས་ཅི་ལྕོགས་སྒོས་སྨྱུང་གནས་དང་སྡོམ་པ་སོགས་སྲུང་གང་ཐུབ་བྱས། ལྷག་པར་ཉིན་ལྟར་ཚང་མས་གོས་གསར་བ་མི་གྱོན་ཞིང་། གསེར་དངུལ་གཡུ་བྱུར་གྱི་རྒྱན་ཆ་ཡང་མི་འདོགས་ལ། སྐྱེས་མ་ཚོས་ད་རུང་རལ་སྣེ་ལ་ཐིག་སྐུད་དཀར་བོ་ཞིག་འདོགས་པ་དང་། སྐ་རགས་ཀྱི་སྣེ་མོ་ཡང་ཐུར་དུ་མི་སྣུར་བར་སྐེད་ལ་བཅིང་བ་ཡིན། གཞན་ཡང་ཉིན་ལྟར་སྦྱིན་བདག་དད་པ་ཅན་རྣམས་ཀྱིས་དགོན་པ་གྲྭ་ཚང་ལ་མང་ཇ་སྐོལ་བ་སོགས་ཀྱི་ཆོས་སྦྱིན་མང་བོ་སྤེལ་བ་དང་། ལྷ་སྐུ་སོགས་ལ་གསེར་ཚོན་འབུལ་བའམ་མ་ཎི་བསྐོར་བ། སྨོན་ལམ་གྱི་ཐང་ཀ་བཞེངས་མཁན་ཡང་མང་བོ་ཡོད། དགོངས་རྫོགས་རྗེས་དྲན་གྱི་ཆོ་ག་འདི། དུས་ཡུན་རིང་བའི་ལོ་རྒྱུས་ཀྱི་ཆུ་རྒྱུན་རིང་མོའི་ཁྲོད། དབྱིན་ཇིའི་ས་ཆ་འདིའི་ཡུལ་སྲོལ་གྱི་རྣམ་པ་གཞན་ཞིག་ཏུ་ཡང་གྱུར་ཡོད་དེ། ན་གཞོན་རྣམས་ལ་མཚོན་ན། ཉིན་དེའི་དགོང་མོ་ནི་ཁ་ཡ་ན་ཚ་རྣམས་ལྷན་དུ་འཛོམས་ཏེ་སྤྲོ་ཚོགས་ལ་རོལ་བའི་དུས་སྟོན་ཁྱད་པར་བ་ཞིག་ཡིན། དགོང་མོ་དེར། ཆུང་བ་ལོ་70ནས་ཆེ་བ་ལོ་30ཡས་མས་ཚང་མ། རང་རང་གི་ལོ་ཚོད་དང་མཐུན་པར་འགའ་རེ་སྐོར་གཅིག་ཏུ་ཚོགས་ནས་ཁ་གསོ་བ་ཡིན་ཏེ། ཐོག་མར་གནས་ཚང་ཞིག་གཏན་འཁེལ་བྱས་རྗེས། ཚང་མས་རང་རང་གི་ཁྱིམ་ནས་ཤ་མར་ཐུད་གསུམ་དང་། ཕྱེ་དང་གཡོས། འོ་མ་སོགས་ཁྱེར་ཡོང་ནས། ཟས་རིགས་སྣ་ཚོགས་ལས་ཏེ། བཟའ་བཏུང་ཕུན་སུམ་ཚོགས་པའི་དཔལ་ལ་རོལ་ཞིང་། གླུ་ལེན་གར་རྩེད་བྱས་ཏེ། ཕྱི་ཉིན་ནམ་ལངས་རག་བར་དུ་འདུག་པ་ཡང་ཡོད། སྲོལ་འདི་ནི་དུས་ནམ་ཞིག་ནས་འགོ་བཟུང་བ་མི་ཤེས་རུང་། འོན་ཀྱང་བླ་མ་རྗེས་དྲན་གྱི་ཉི་མ་དེ་རྒྱུན་འཛིན་བྱས་པའི་གོ་རིམ་ནང་ད་གཟོད། རིམ་བཞིན་ཆོས་ལུགས་ཀྱི་ཆོ་ག་སྒྲུབ་མཆོད་མཛད་པ་ཞིག་ནས་དམངས་སྲོལ་ཞིག་ཏུ་གྱུར་ཅིང་། སྐྱིད་སྡུག་མཉམ་གནས་ཀྱི་ཉིན་མོར་མ་ཎི་འདོན་པ་དང་སྨྱུང་གནས་སྲུང་བ་སོགས་ཚོགས་གསོག་པའི་ཆོ་ག་སྒྲུབ་པ་དང་། མཚན་མོར་ཟས་བཅུད་ཞིམ་པོ་འཐུང་ཞིང་གླུ་དགའ་རྩེད་མོའི་སྐྱིད་པའི་དཔལ་ལ་རོལ་བའི་དུས་སྲོལ་ཞིག་ཏུ་གྱུར་ཡོད། ལོ་རེར་ལུགས་རྙིང་གི་ཟླ་5པའི་ཚེས་9ཉིན་ནི། རྡོ་སྦིས་ཧོར་རོན་པོ་སྡེ་བའི་ཕ་བོང་བིས་ལ་གསོལ་སྐལ་རྒྱག་པའི་ཉིན་མོ་ཡིན། ཕ་བོང་དེ་ནི། རྡོ་སྦིས་སྟོད་པ་ཁག་གསུམ་ཟེར་བའི་ཧོར་རོན་པོ་དང་ཧོར་གྲོ་བ། སྤོས་ལུང་སྡེ་བ་བཅས་སྡེ་བ་གསུམ་གྱི་བར་ན་གནས་ཡོད་ལ། རྒྱང་རིང་ནས་བལྟས་ཚེ་བིས་དཀར་ཞིག་ཕུལ་ཡོད་པ་དང་གཉིས་སུ་མ་མཆིས་པས། རྡོ་སྦིས་ཞེས་པའི་ས་མིང་ཡང་དེ་ལ་བརྟེན་ནས་ཆགས་པར་བཤད། རྒད་པོ་རྣམས་ཀྱི་ངག་རྒྱུན་ལྟར་ན་ཡང་། རྡོ་སྦིས་ལུང་བ་ནི་གནའ་སྔ་མོ་བོན་ཆོས་དར་ཆེ་བའི་ས་ཆ་ཞིག་ཡིན་ཕྱིར། ངག་དབང་རྣམ་རྒྱལ་ཞེས་པའི་ཤར་པའི་མྱི་ཞིག་ལ། རྗེ་ཀརྨ་རོལ་པའི་རྡོ་རྗེ་ཡིས། རྡོ་བིས་དཀར་འདྲ་བའི་ཤར་ཕྱོགས་སུ། རི་རྒྱལ་མཚན་འདྲ་བའི་ལྟེ་བ་རུ། དུས་གསུམ་སངས་རྒྱས་ཀྱི་ལྷ་ཁང་ཞིག་བཞེངས་ཤིག་ཅེས་པའི་ལུང་བསྟན་ཐོབ་སྟེ། ཁམས་ཕྱོགས་འབའ་ཐང་ནས་གནས་འདིར་ཡོང་བ་ཡིན་ཞིང་། ཐོག་མར་ཁོ་ཚོ་བིས་དཀར་ཞིག་ཕུད་པ་དང་འདྲ་བའི་རྡོ་ཕ་བོང་དེ་ལ་ཐུག་པ་ན། ཁོ་ཚོས་བླ་མའི་ལུང་བསྟན་ཡིད་ལ་དྲན་ཏེ་ཕྱོགས་བཞིར་བལྟས་པ་ན། ཕ་བོང་དེའི་ཁ་གཏད་དུ་ཡང་། མདོག་དམར་བོར་ངོས་ཤུར་མོ་ཅན་རྒྱལ་མཚན་དང་མཚུངས་པའི་རི་ཞིག་ཀྱང་མཐོང་བས། ལུང་བསྟན་པའི་ས་ཡིན་པ་ཤེས་ཏེ་གནས་དེར་གཞིས་ཆགས་པའི་བློ་ཐག་བཅད། ད་ཕ་ལོང་བིས་ཟེར་གོ་ནོ་འདི་གི་ན་ལོ་རྒྱུས་ཧ་ཅང་རིང་ནི་རེད། ད་འུ་ཚོ་ལོ་600 700ཟིག་གི། 700གི་ལྷག་གི་ལོ་རྒྱུས་རེད། ཀརྨ་སྐུ་ཕྲེང་བཞི་བ་ཀརྨ་རོལ་པའི་རྡོ་རྗེ། རྨ་ཆེན་གངས་ལ་གིས་ཧོར་ངག་དབང་རྣམ་རྒྱལ་ལུང་བསྟན་ནས་ཟེར་དེ་མོ་བཤད་ཀྱི་ཡོད་ནི་རེད། རྡོ་བིས་དཀར་འདྲ་གི་ཤར་ཕྱོགས། རི་རྒྱལ་མཚན་འདྲ་གི་ལྟེ་བ། ང་ཧོར་བ་ཡིན་ཙང་ཟེར་ཆོག་གི། ད་གང་དེ་རིང་རྡོ་སྦིས་སྲས་མིག་གཞུང་གི་ས་འཛིན་གི་དང་པོ་ཡིན་ཟེར་ནི་རེད། སྡེ་འཛིན་གི་མགོ་མ་ཡིན་ཟེར་ནི་རེད། ཧོར་ངག་དབང་རྣམ་རྒྱལ་གི་ད་དང་པོ་གི་བ་གི་བླ་མ་གི་གསུང་དེ་ཁུར་རེ། གང་དེ་རིང་སོང་ན། ད་འུ་ཚོས་བཤད་ཆོག་བ། ཧོ་ཝན་ཚང་འདི་གང་གི་ཡོང་ནི་ཟེར་ན། ད་ང་འབའ་གི་ཡོང་ནི། འབའ་གི་རྩེ་སྒང་རོང་མེ་ཡོང་ནི། ང་ཨ་ཞང་མཛོ་མོ་དགུ་ཤིང་བཏགས་ནི། ང་ཨ་མདོ་འབོ་རུ་ཁ་ཆ་ཤོད་ནི། ངི་ཆེ་ཆུང་སྤུ་གྲི་འདྲ་བོ་དཔུང་བ་ཁུར་ནི། ཐོ་བ་གནམ་ལྕགས་འདྲ་བོ་ལག་ག་བཟུང་བས། ང་སོ་བ་རྡོ་བའི་སུག་མོ་གཞུང་བ་བས་ནི་ཙི། ད་འདི་ལོ་རེ་རེ་བཞིན་དུ། ལྔ་བོ་ལྔ་དགུ། ལྔ་བོ་ཚེས་པ་དགུ་འདི། ད་གང་དེ་རིང་སོང་ན་སུ་ཁ་འདི་རྒྱག་གི་འདུག། འདི་སུ་རྒྱག་ནི་རེད་ཟེར་ན། རྡོ་བའི་རྡོ་རྒན་ཕ་ལོང་བ་རྒྱག་ནི་རེད། འདི་འདོག་འདི་ང་ཧོ་རུ་འབུ་མི་འདྲ་ཡོད་ནི་མ་རེད། དེ་ལྟ་ན་ད་སྡེ་བ་འདི་གི་ལུགས་སྲོལ། ས་བདག་ཆུ་བདག་གང་དེ་འཕྲོ་ཡིན་ནོ་གཏད་གི། ད་འདི་ཧོ་རུ་འབུ་སྡེ་བ་མི་འདྲ། ད་རྡོ་རྒན་ཕ་ལོང་འདི་སྲུང་རྒྱག་ནི་ཟིག་ར་མེད་ནོ། ད་དོག་དེ་ནི་ངི་ཆོ་ད་སྲོལ་རྒྱུན་དང་མ་གི་ལོ་700ར་ཅིག་གི་འདོག་འདི་བ་གི་ཉེ་རང་ཉི་རྒྱུ་ར་འདི་འདོག་འདི་ད་བོ་སྲོལ་རྒྱུན་འདི་མ་ཆད་ར་རྡོ་བའི་རྡོ་རྒན་ཕ་ལོང་བ་རྒྱག་ནི་རེད། ས་འཛིན་གི་དང་བོ་སྡེ་འཛིན་གི་མགོ་མ་ཡིན་ཟེར་གོ་ནོ་གི་རྒྱུ་མཚན་འདི་མོ་ཟིག་རེད་ཡ། ད་ལྟ་ཡོད་པའི་ཧོར་དགེའི་ཚོ་བ་ནི། གནའ་མྱི་དེ་དག་གི་ཚབ་ཞིག་ཏུ་བྱེད་ལ། ནང་བསྟན་འཕྲིན་ལས་སྤེལ་རྒྱུ་ནི། ཁོ་ཚོ་རྡོ་བའི་ས་ཆར་ཡོང་བའི་དམིགས་ཡུལ་ཉག་གཅིག་ཡིན་པས། ཁོ་ཚོས་ཐོག་མར་ལྷ་ཁང་ཞིག་བཞེངས། ལྷ་ཁང་དེའི་ཀླད་ངོས་ནི། ཚོན་དམར་ལྗང་བྱུགས་ཡོད་ཅིང་། ལྷའི་སྐུ་བརྙན་བརྐོས་ཡོད་པའི་ཤིང་ལེབ་གྲུ་བཞི། ཕྱོགས་བཞི་ནས་བརྩེགས་མ་བརྩེགས་བཞིན་ལྟེ་བར་བརྩིགས་ཡོད་པ་ཅན་ཞིག་ཡིན་ལ། ཁང་བའི་ནང་དུ་ཀ་བ་གཅིག་ཀྱང་མེད་པས། ཨ་མདོ་ལྷ་ཁང་ཀ་མེད་ཞེས་ཐོགས། འདི་ལྟ་བུའི་ངོ་མཚར་བའི་ངག་རྒྱུན་ཞིག་ཡོད་པའི་རྒྱུ་མཚན་གྱིས། ཧོར་རོང་པོ་སྡེ་བས་ཕ་བོང་བིས་ལ་གསོལ་སྐལ་རྒྱག་པའི་གནའ་སྲོལ་འདི་ཡང་ལོ་རེ་བཞིན་རྒྱུན་མ་ཆད་པར་སྤེལ་བཞིན་ཡོད། ཉིན་དེའི་ཉི་མ་རི་རྩེར་ཤར་བ་ན། སྡེ་བ་ཡོངས་ཀྱི་ལོ་ལོན་དང་ལོ་15མན་གྱི་བྱིས་པ་ཚང་མ་མ་ཎི་ཁང་དུ་འདུས་ཤིང་། ཁོ་ཚོས་བསང་ཕུད་རྗེས་ར་མ་ཞིག་ཁྲིད་ཡོང་སྟེ། དེ་ལ་ཤུག་བདུག་བྱེད་ཅིང་། བྱིས་པ་ཚོས་ཆོས་དཔེ་རེ་ཁུར་ནས་གྲལ་ཕྲེང་བསྒྲིགས་ཏེ། བསང་ཁྲི་ལ་སྐོར་གསུམ་བརྒྱབ་རྗེས། སྐྱེས་པ་དར་མ་ཞིག་གིས་ར་མ་ཁྲིད་པའི་རྗེས་སུ་དེད་དེ། ཆོས་འཁོར་རྒྱག་པའི་འགོ་རྩོམ་པ་ཡིན། བྱིས་པ་སྔོན་ན་འགྲོ་མཁན་གཉིས་ཀྱིས་དུང་འབུད་པ་དང་། གཞན་ཚང་མས་མགྲིན་གཅིག་ཏུ་མ་ཎི་རང་འདོན་བྱེད་བཞིན། སྡེ་བའི་བྱང་མཐའི་ས་མཚམས་བསྐོར་ནས་འགྲོ་བ་རེད། ལམ་སྐེད་གཅིག་ལ་ཐོན་རྗེས། ཁོ་ཚོས་བསང་ཕུད་པ་དང་ཕྱག་འཚལ་ཏེ། ཡུལ་ལྷ་གཞི་བདག་ལ་མཆོད་པ་མཛད་ཅིང་། ཁོ་ཚོས་ལམ་སྐེད་ནས་བཏུས་ཡོང་བའི་སྐྱེར་མའི་མེ་ཏོག་སོགས་ཀྱིས་མེ་ཏོག་གི་ཕྲེང་བ་བཟོས་ཏེ། ར་མའི་སྐེ་ལ་བསྐོན་པ་ཡིན། ཉིན་ལྟར་སྡེ་བའི་ཞིང་སྲུང་པ་རྣམས་ཀྱིས་སྔ་མོ་ནས་སོས་བཟོ་བྱེད་ཀྱི་ཡོ་བྱད་སྣ་ཚོགས་ཁྱེར་ཞིང་། རྒན་པོ་རྣམས་ཁྲིད་དེ་རྡོ་ཕ་བོང་དེའི་དྲུང་དུ་འདུས་ལ། ཁོ་ཚོས་ཐབ་ཀ་འཛུགས་པ་དང་ཟ་མ་ལས་པའི་འགན་འཁུར་དགོས་པ་ཡིན། རྒན་པ་རྣམས་ཀྱིས་ཀྱང་བསང་ཕུད་དེ་ཇ་འཐུང་བཞིན་ཞིང་མཐའ་ནས་བརྒྱུད་ཡོང་བའི་བྱིས་པ་དང་ར་མའི་སྔུན་བསུ་བ་ཡིན། བྱིས་པ་རྣམས་ཀྱིས་ར་མ་ཁྲིད་བཞིན་བསང་ལ་སྐོར་གསུམ་དང་རྡོ་ཕ་བོང་ལ་སྐོར་གསུམ་བརྒྱབ་རྗེས། ཆོས་དཔེ་རྣམས་བྱང་མཐར་བརྩིགས་ཏེ་རྡོ་ཕ་བོང་ལ་ཕྱག་གསུམ་འཚལ་བ་རེད། ཁ་ལག་བཟོ་རེ་ཤི། ཨོ་ཡ། ཨོ་ཁྱོད་ལ་ཆེ་ད་ད་ཡ། དེ་ནས་རྒན་པོ་རྣམས་ཀྱིས་ར་མ་བསང་གི་མདུན་དུ་ཁྲིད་དེ་ཤུ་བདུག་བྱེད་ཅིང་། ར་ཡི་ཐོད་པ་དང་ར་ཡི་རྩེར་མར་བྱུག་པ་དང་། ར་མགོ་ནས་སྒལ་བར་འོ་ཆུ་བླུགས་རྗེས། བྱིས་པ་ཚོ་ར་མར་བསྐོར་ཅིང་རྒད་པོ་རྣམས་ཀྱིས་བསང་མཆོད་འདོན་པ་ཡིན། ར་མས་འདར་སིག་ཅིག་བྱས་པ་ན་སོ་ཁ་ལངས་པ་མཚོན་པས། ཚང་མས་ལྷ་རྒྱལ་ལོ་ཞེས་ཀི་སྒྲ་སྒྲོག། དེ་ནས་ར་བཤས་ཏེ་དམར་མཆོད་བྱས་རྗེས། ཁོ་ཚོ་མཉམ་དུ་འཛོམས་ནས་ཤ་ཟས་ལ་རོལ་བ་དང་། རྒན་པོ་རྣམས་ཀྱིས་ཇ་ཆང་བཏུང་རྗེས་གཏམ་བཤད་བྱེད་ཅིང་། བྱིས་པ་རྣམས་རྡོ་ཕ་བོང་ཐོག་ཏུ་ཡར་མགོའི་མར་ཤད་བྱས་ཏེ་རྩེད་མོ་ལ་རོལ་བ་ཡིན། མ་ཎི་བུམ་སྒྲུབ་ནི། ཡུལ་གྲུ་འདིའི་སྡེ་བ་སོ་སོ་ན་དར་ཁྱབ་ཆེ་བའི་མང་ཚོགས་ཀྱི་ཆོས་ལུགས་ཆོ་ག་ཞིག་ཡིན་པས། སྡེ་བ་ཕལ་ཆེ་བས་ལོ་རེ་རེ་བཞིན་མ་ཎི་བུམ་སྒྲུབ་ཀྱི་ཆོ་ག་འདི་སྤེལ་གྱིན་ཡོད། སྡེ་བ་སོ་སོས་མ་ཎི་བུམ་སྒྲུབ་གསུང་བའི་དུས་ལ་ཁྱད་པར་ཅུང་ཡོད་དེ། སྡེ་བ་ལ་ལས་ལུགས་རྙིང་གི་ཟླ་བ་བཞི་བའི་ནང་མ་ཎི་བུམ་སྒྲུབ་གསུང་བ་དང་། ཡང་སྡེ་བ་ལ་ལས་ཟླ་བ་ལྔ་བ་དང་ཟླ་བ་དྲུག་པའི་ནང་གསུང་བ་སོགས། དུས་ཀྱི་ཆ་ནས་མི་འདྲ་བ་ཁ་ཤས་ཡོད་མོད། ཕལ་ཆེ་བས་ཟླ་བ་དྲུག་པའི་ནང་དུ་མ་ཎི་བུམ་སྒྲུབ་ཀྱི་ཆོ་ག་འདི་སྤེལ་བ་ཡིན། མ་ཎི་བུམ་སྒྲུབ་གསུང་སའི་གནས་ནི་མ་ཎི་ཁང་དང་། དགོན་པའི་འདབས། སྡེ་བའི་ཉེ་འཁོར་གྱི་ནགས་འདབས་སོགས་ཡིན་ཏེ། མ་ཎི་བུམ་སྒྲུབ་གསུང་བའི་ཉིན་འདི་དག་གི་ནང་དུ། མ་ཎི་བུམ་སྒྲུབ་གསུང་མཁན་རྣམས་རང་ཁྱིམ་དུ་ཕྱིར་ལོག་མི་ཆོག་པས། མ་ཎི་བུམ་སྒྲུབ་གྲོལ་རག་བར་དུ་གསུང་གནས་དེ་དག་ནས་ཞག་འདུག་བྱེད་དགོས་པ་ཡིན། དེ་བས་སྔ་ཉིན་ནས་བཟུང་སྟེ་དེ་ལ་གྲ་སྒྲིག་ལེགས་པོར་བྱེད་དགོས་པ་སྟེ། སྡེ་བའི་ནང་ནས་སྒོར་མོ་དང་མར་རྩམ་སོགས་ཀྱི་རུམ་ཐ་བརྒྱབ་སྟེ། མ་ཎི་བུམ་སྒྲུབ་གསུང་བར་མཐུན་རྐྱེན་ཡོངས་སུ་འཛོམས་པར་བྱེད་དགོས་ལ། ལོ་དེའི་མ་ཎི་བུམ་སྒྲུབ་ཀྱི་ཁ་འགོ་བ་ཚང་མས་མ་ཎི་བུམ་སྒྲུབ་གསུང་སའི་གནས་དེ་རུ་ཚོགས་པའི་རྒྱག་པ་དང་ཐབ་ཀ་འཛུགས་པ་སོགས་ཀྱི་གྲ་སྒྲིག་བྱེད་དགོས། མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་ཀྱང་རང་ཁྱིམ་ནས་སྣོད་ཅ་ལག་དང་གོན་པ་ཉ་གདན་སོགས་བསྡུ་གསོག་བརྒྱབ་རྗེས། ཕྱི་ཉིན་ནངས་སྔ་མོ་ནས་ལམ་ལ་ཆས་ཏེ་མ་ཎི་བུམ་སྒྲུབ་གསུང་སའི་གནས་དེ་ལ་འགྱོ་དགོས་པ་ཡིན། མ་ཎི་བུམ་སྒྲུབ་འདིའི་གསུང་ཚུལ་ནི། སྡེ་བ་གཞུང་གི་ཐུན་མོང་དུ་གསུང་བའམ། ཡང་ན་སྡེ་བ་གཉིས་སམ་གསུམ་ཁ་འཆམ་པའི་སྒོ་ནས་མཉམ་གཅིག་ཏུ་གསུང་བ་སོགས་རྣམ་པ་མི་འདྲ་བ་རེ་གཉིས་ཡོད། ང་ཚོས་ད་ལྟ་རིག་ཐུབ་པ་འདི་ནི། རྡོ་སྦིས་དམག་དཔོན་སྒར་གྱི་ཉེ་འདབས་སུ་སྡེ་བ་གསུམ་གྱིས་མཉམ་གཅིག་ཏུ་མ་ཎི་བུམ་སྒྲུབ་གསུང་བའི་ཚོགས་གནས་ཤིག་ཡིན་ཏེ། སྡེ་བ་དེ་གསུམ་ནི། རྡོ་སྦིས་སྨད་པ་སྡེ་བདུན་གྱི་ཡ་གྱལ་རྒྱ་ཚང་སྡེ་བ་དང་། དམག་དཔོན་སྡེ་བ། འདན་མ་སྡེ་བ་བཅས་གསུམ་ཡིན་ཞིང་། སྡེ་བ་འདི་གསུམ་གྱིས་མ་ཎི་བུམ་སྒྲུབ་མཉམ་གཅིག་ཏུ་གསུང་བའི་སྲོལ་འདི་སྔ་མོ་ནས་ཆགས་ཡོད་ཟེར། ད་དང་མ་ངན་ཆེ་ང་གཅིག་གི་ཡར་སྔོན་ན་ཁྱོད་འདི་ཡང་སྡེ་གསུམ་པོ་ཁ་ཚིག་ཚོགས་ཆོག་ཨོ། སྐད་གྲོང་དེ་གནད་དོན་འགྲིག་ལ་ས་ཞག་ཚོགས་དེ་ན་ཆེ་ཐག་30་ཐམ་པ་འོག་པས། དེ་དེ་དཔོན་པོ་བ་གི་ སྡེ་བ་ཟིན་ན་དེ་མོ་ཁ་འགོ་ད་ན་10་ཐམ་པ་30་ཐམ་པ་འོག་དེ་མོ་ཟིག་གི། དེ་འཕྲོ་ད་ན་ཇ་སྡིག་ཚོ་ཟིན་ན་ད་བ་གི་སྡེ་བ་གཅིག་ཇ་སྡིག་ཡིན་རེད། དོ་ཚིག་རྒྱ་ཚང་ཇ་སྡིག་རེད། དམག་དཔོན་ཇ་སྡིག་རེད། དག་ནས་འདན་མ་ཇ་སྡིག་རེད། ད་དེ་ལུགས་དེ་ད་འགན་ཁུར་ལོག་སེ་ཡོད། ད་དེ་གི་སྡེ་བ་དེ་གི་ད་ཆི་ལེན། ད་དཔེ་ལེན་ན་དེ་རིང་དོ་ཚིག་འདན་མ་ཇ་སྡིག་རེད། ད་དེ་འདྲ་ཕྱི་རུ་ད་འདན་མ་གི་ཆི་ལེན་ཡོང་ནས་ད་ཆུ་ཁུར་ཡོང་གི། ད་ཆུ་གི་དང་ཧ་ར་ཧུ་འཇུག་དགོས་པ་ལ་ཆི་ལེན་གོ། དེ་གི་རེད་ཁུར་ད་དང་མ་གི་དེ་ཚོ་བ་གི་བསུ་བ་ནས་ཚོ་ཤི་བཏང་ནོ་བླ་མ་དཀོན་མཆོག་ཅེས་བ་གི་ད་དཀོན་གྱི་ཇ་དག་དཀོན་ད་སྒྲིག་ཡོང་གོ་ནས་ཧ་ནས་ལྟད་མོ་བ་གོ། ཨོ་ད་ཨ་ནི་བ་འདི་གི་ཆི་ལེན་ཡོང་གོ་གི། ཇ་སྡིག་ཨ་ནི་གི་ན་འུ་ཟོ་གང་ན་ར་ས་ཀ་མེད་གི་ན། དེ་ན་གི་ད་དུ་མོ་ཅིག་ཐོ་ཀུ་ཟེར་རི་གོན་ཙང་ནས་བི་མགོ་མགོ་ཅིག་ཡག་སེ་ཟེར་ཡོད་ནི། ང་ཚོ་ཏག་ཏག་ཡག་སེ་ཅིག་ཡོང་རེད། ད་ག་ན་ཅིག་ཟེར་འདོད་མ་ད། ད་གང་ན་གི་ལ་ཀ་དེ་ཅིག་ད་མགོ་འུ་ཚོ་དེ་ཀ་ལག་ཤི་ཅ་གུན་དེ་ལག་ཤི་དེ་མགོ་ཅིག་ཟེར། དེ་གི་ར་བ་ཚོ་མགོ་ཅིག་ད་སྐོར་རེ་ཟེར་འདི་ན་ཅིག་མེ་ལོང་རི་མོ་དེ་ཐོད་པ་འདི་དག་ད་ཇ་སྡིག་ཅིག་ཡང་དེ་ཧ་ནས་ཤི་གོ་ཡིན་ན་ནི་ཤི་སྐྱེ་ཧ་ནས་ཁྲང་འདི་ཤི་གོ་འདི་ར་བ་ཧ་ནས། ད་དུ་མོ་དང་དང་མ་དུ་མོ་ཟེར་རེད་ནི། ད་འདི་ཐོག་འདི་ཇ་ཁང་རེད། འདི་ཤོག་འདི་ཇ་ཁང་རེད་འདི། ཇ་ཁང་རེད། འདི་ཇ་ཁང་རེད། ད་ཇ་སྡིག་ཚུ་ཡ་ད་ཇ་པི་ནི་ཤི་ཟེར་ཇ་སྡིག་རེད། ཇ་སྡིག་བཤད་རེད་འཇུ་བ། ཞིག་ད་ག་དེ་དང་འདི་ཁ་ཁྲུ་གན་གི་ཧ་གི་ད་སོང་ཆོག་མ་ད་གན་གི་ལང་ཡེ་ད་ན། ད་ཕྱུག་བདག་གི་ནས་ཕུད་ཟེར། ཡང་ཨ་ཁུ་ཅུ་ན་འདི་སོང་། ཡང་ཨ་ཁུ་ན་གྲོང་གི་ན་ད་འདི་ཁོ་ནི་རྒྱ་ཚང་འདི་སོང་། མི་ཁོ་ན་འདི་སོང་། འདི་ད་ཁ་འཕྲོ་ཁ་འཕྲོ་གི་ད་དེ་རེད། གོ་གི་ལི་གི་རེད། དེ་རེད་འདུག་གི། མ་ཎི་བུམ་སྒྲུབ་སོང་བའི་གྲ་སྒྲིག་རིམ་པ་བཞིན་མཇུག་རྫོགས་རྗེས། མ་ཎི་བུམ་སྒྲུབ་དངོས་སུ་སོང་བའི་འགོ་བརྩམས་པ་སྟེ། ཐོག་མར་མྱི་རྣམས་སེར་ཕྲེང་བསྒྲིགས་ཏེ། ཐུགས་རྗེ་ཆེན་པོའི་སྐུ་གདན་འདྲེན་པ་ཡིན་ལ། གྲྭ་བ་རྣམས་ཀྱིས་སྨོན་ལམ་གསུངས་ཤིང་། དེ་ལ་མཆོད་བཤམས་རྒྱ་ཆེར་མཛད་རྗེས་ད་གཟོད་ནང་ཇ་བཞེས་པ་ཡིན། འདི་ཡང་ནག་ཐུ་ཟེར། ད་གང་དེ་ནི་འདི་གི་ཧ། ཁ་འགོ་བས་སེར་སྐྱ་ཡོངས་ཀྱིས་ནང་ཇ་འཐུང་བའི་གོ་སྐབས་འདི་དང་བསྟུན་ནས། ཚོགས་སྦས་ཀྱི་སྒོ་ཁར་མཚམས་ཐོ་གཙང་བ་དང་། སྡེ་བ་གྱི་ཚོགས་སྦས་གསུམ་ཡོད་པ་དེ་རེ་རེའི་ནང་ནས་བཅའ་ཡིག་བསྒྲགས་པ་རེད། དེ་བས་མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་ལུས་ངག་ཡིད་གསུམ་གྱི་འདུལ་ཁྲིམས་ལ་དོ་སྣང་གལ་ཆེན་བྱེད་དགོས་པ་སྟེ། རང་སྣང་གང་ཤར་གྱིས་ཕྱི་སྒོ་རུ་རྒྱུག་མི་ཆོག་པ་དང་། ནང་དུ་གཉིད་ལོག་པའམ། ཡང་ན་ཕན་ཚུན་བར་ལ་ཁ་བརྡ་སོགས་མི་བྱེད་པར། ལུས་སེམས་རྩེ་གཅིག་གིས་ཉིན་གང་བོར་མ་ཎི་བཏོན་ཏེ། ཉིན་གཅིག་ལ་ཁས་བླངས་ཡོད་པའི་མ་ཎིའི་ཁ་གྲངས་དེ་ལོངས་ཅི་ཐུབ་བྱེད་དགོས། གཞན་ཡང་མ་ཎི་བུམ་སྒྲུབ་ཀྱི་སྐབས་སུ། གྲོལ་ཆུང་ཞེས་མཚམས་མཚམས་སུ་ངལ་གསོ་བའི་དུས་ཚོད་ཅིག་ཡོད་དེ། དེ་ལ་དུང་བུས་ཏེ་བརྡ་བརྒྱབ་རྗེས་ད་གཟོད་མྱི་རྣམས་སྒོར་བུད་དེ་ངལ་ཅུང་ཙམ་གསོས་ཆོག་པ་ཡིན། དེ་ནས་ཚོགས་བརྡ་ཕྱིར་བརྒྱབ་རྗེས་མ་ཎི་གསུང་མཁན་རྣམས་ཀྱིས་ཐོག་མར་ཁྲུས་ཆུ་ཡིས་ལག་པ་གཙང་མར་བཀྲུས་ཤིང་ཤུབས་བདུག་བྱས་རྗེས་ད་གཟོད་མ་ཎི་འདོན་པའི་འགོ་རྩོམ་པ་ཡིན། དེ་ལྟར་ཕྱི་དྲོའི་ཚོགས་གྲོལ་སྐབས། རང་གི་ཉིན་གང་བོར་བཏོན་པའི་མ་ཎིའི་ཁ་གྲངས་ཁ་འགོ་བར་རྩིས་སྤྲོད་དགོས་པ་ཡིན། དེ་བཞིན་དུ་ཉིན་དེ་དག་གི་བྱེད་སྒོ་དང་ཆོ་ག་སྤེལ་ཚུལ་རྣམས་ཕལ་ཆེར་གཅིག་འདྲ་ཡིན། མ་ཎི་བུམ་སྒྲུབ་སྒྲུབ་པ་ལ། མ་ཎི་རིལ་བུ་ཞེས་པ་ཞིག་འབབ་རྒྱུ་ཡོད་ལ། རིལ་བུའི་གྲངས་ཀ་ཇི་ཙམ་མང་ན། མ་ཎི་བུམ་སྒྲུབ་ཀྱི་ཚོགས་སྒྲུབ་པ་དེ་ཧ་ཅང་བཟང་བར་བྱེད། སྤྱིར་བཏང་དུ་མ་ཎི་བུམ་སྒྲུབ་འདི་ཉིན་ལྔ་ལ་གསུང་བ་ཡིན་ལ། ཉིན་འདི་དག་གི་རིང་ལ་མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་ལུས་ངག་ཡིད་གསུམ་གྱི་འདུལ་ཁྲིམས་ལེགས་པར་བརྩི་སྲུང་བྱེད་དགོས་པ་ཡིན་ཏེ། ཁོ་ཚོས་མི་དགེ་བའི་སྡིག་ལས་སྣ་ཚོགས་དང་རྫུན་ཕྲ་མ། བརྣབ་སེམས་གནོད་སེམས་སོགས་སྤང་དགོས་པར་མ་ཟད། སྒོག་པ་དང་བཙོང་། གོས་སོགས་དྲི་ངན་གྱི་ཟས་མི་ཟ་བ་དང་། ཤ་སོགས་དམར་ཟས་ཀྱི་རིགས་དང་། ཉེས་དམིགས་ཀྱི་ལས་དང་ཆགས་སེམས་སོགས་རྣམ་པར་སྤངས་ཏེ། སྒོ་གསུམ་གཙང་སེལ་དང་སྡིག་ལས་རྣམས་རྩ་བ་ནས་སྤང་བར་བྱས་ཏེ། མ་ཎི་བུམ་སྒྲུབ་ཀྱི་ཆོ་ག་ཚུལ་བཞིན་སྒྲུབ་དགོས་པ་ཡིན། སྦྱིན་བདག་དད་པ་ཅན་རྣམས་ཀྱིས་ཀྱང་གོ་སྐབས་འདི་དང་བསྟུན་ནས་དགོན་པར་ཚོགས་གཏོང་བ་དང་། མ་ཎི་བུམ་སྒྲུབ་གསུང་མཁན་རྣམས་ལ་འབུལ་བ་འབུལ་བ་དང་། ཀ་ར་སིལ་ཏོག་སོགས་ཀྱི་ཚོགས་སྟེར་བ་སོགས་རྣམ་པ་མི་འདྲ་བའི་སྒོ་ནས་དགེ་རྩ་རེ་སྒྲུབ་བཞིན་ཡོད། འདི་ལྟ་བུའི་མ་ཎི་བུམ་སྒྲུབ་ཀྱི་ཆོ་ག་འདི་དུས་ནམ་ཞིག་ལ་དར་འགོ་བརྩམས་པ་དང་། མྱི་སུས་སྲོལ་ཕྱེ་བ་སོགས་ཀྱི་ཐད་ལ་བཤད་ཚུལ་མི་འདྲ་བ་རེ་གཉིས་ཡོད་དེ། ལ་ལས་ཡབ་རྗེ་སྐལ་ལྡན་རྒྱ་མཚོས་སྲོལ་ཕྱེ་བར་བཤད་ཅིང་། ཡང་ལ་ལས་རྗེ་མ་ཎི་བ་ཤེས་རབ་བཀྲ་ཤིས་དང་། ཨ་ལགས་བཟང་བོ་ཡིན་ཚུལ་སོགས་ཀྱི་བཤད་རྒྱུན་ཡང་ཡོད། སྔོན་ཆད་ཡིན་ན། མ་ཎི་བུམ་སྒྲུབ་མཇུག་རྫོགས་པའི་ཉིན་རྗེས་མ་འདི་ལ། སྡེ་བ་འདི་གསུམ་གྱི་སྐྱེས་ཕོ་མོ་རྒན་གཞོན་ཚང་མ་གནས་འདིར་འཛོམས་ཏེ། གླུ་ལེན་གར་རྩེད་ཀྱི་ཀླིང་ག་གཏོང་བའི་སྲོལ་ཡོད་པར་བཤད་མོད། ཡིན་ཡང་བར་སྐབས་ཀྱི་བར་ཆད་ཅིག་གིས་སྲོལ་འདི་ད་ལྟ་སླར་གསོ་བྱེད་ཐུབ་མེད། དེ་བས་དུས་ད་ལྟ། མ་ཎི་བུམ་སྒྲུབ་མཇུག་རྫོགས་ཏེ་བླ་མ་ལ་མཇལ་བ་སོགས་ཀྱི་བྱེད་སྒོ་རྣམས་སྤེལ་ཚར་རྗེས། མ་ཎི་བུམ་སྒྲུབ་གསུང་མཁན་རྣམས་ཀྱིས་དངོས་པོ་རྣམས་བསྡུ་གསོག་བརྒྱབ་སྟེ་ཕྱིར་རང་ཁྱིམ་དུ་ལོག་པ་ཡིན།